ܬܫܒܘܚܬܐ ܠܐܠܗܐ ܒܡܪ̈ܘܡܝܢ، ܬܫܒܘܚܬܐ ܠܐܠܗܐ ܒܡܪ̈ܘܡܝܢ. ܘܠܐܪܥܐ ܫܠܡܐ ܘܣܒܪܐ ܛܒܐ ܠܒܢܝ̈ܢܫܐ ܒܟܠ ܥܕܢ ܠܥܠܡܝܢ. ܐܡܝܢ. ܒܪܟ ܡܪܝ ܐܒܘܢ ܕܒܫܡܝܐ، ܢܬܩܕܫ ܫܡܟ، ܬܐܬܐ ܡܠܟܘܬܟ، ܩܕܝܫ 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 ܐܢܬ ܐܒܘܢ ܕܒܫܡܝܐ. ܕܡܠܝܢ ܫܡܝܐ ܘܐܪܥܐ ܪܒܘܬ ܫܘܒܚܟ، ܥܝܪ̈ܐ ܘܐܢܫ̈ܐ ܩܥܝܢ ܠܟ ܩܕܝܫ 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 ܐܢܬ. ܐܒܘܢ ܕܒܫܡܝܐ، ܢܬܩܕܫ ܫܡܟ، ܬܐܬܐ ܡܠܟܘܬܟ، ܢܗܘܐ ܨܒܝܢܟ، ܐܝܟܢܐ ܕܒܫܡܝܐ ܐܘܦ ܒܐܪܥܐ. ܗܒ ܠܢ ܠܚܡܐ ܕܣܘܢܩܢܢ ܝܘܡܢܐ، ܘܫܒܘܩ ܠܢ ܚܘܒܝ̈ܢ، ܐܝܟܢܐ ܕܐܦ ܐܚܢܢ ܫܒܩܢܐ ܠܚܝܒܝ̈ܢ. ܘܠܐ ܬܥܠܢ ܢܣܝܘܢܐ، ܐܠܐ ܦܨܢ ܡܢ ܒܝܫܐ، ܡܛܠ ܕܝܠܟܝ ܡܠܟܘܬܐ، ܚܝܠܐ ܘܬܫܒܘܚܬܐ ܠܥܠܡ ܥܠܡܝܢ. ܐܡܝܢ. ܗܘܝ ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ. ܡܢ ܥܠܡ ܘܥܕܡܐ ܠܥܠܡ، ܐܡܝܢ ܘܐܡܝܢ. ܐܒܘܢ ܕܒܫܡܝܐ، ܢܬܩܕܫ ܫܡܟ، ܬܐܬܐ ܡܠܟܘܬܟ، ܩܕܝܫ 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 ܐܢܬ ܐܒܘܢ ܕܒܫܡܝܐ. ܕܡܠܝܢ ܫܡܝܐ ܘܐܪܥܐ ܪܒܘܬ ܫܘܒܚܟ، ܥܝܪ̈ܐ ܘܐܢܫ̈ܐ ܩܥܝܢ ܠܟ ܩܕܝܫ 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 ܐܢܬ. ܢܨܠܐ ܫܠܡܐ ܥܡܢ. ܚܝܠ ܠܗ ܡܪܢ ܘܐܠܗܐ ܠܡܗܝܡܢܝ̈ܗܝ ܒܫܡܟ ܬܪܝܨܐܝܬ، ܘܠܡܘܕܝܝܗܝ ܬܘܕܝܬܐ ܠܐܣܠܡܬܐ ܫܪܝܪܐܝܬ، ܠܡܫܡܫܘ ܐܪ̈ܙܐ ܡܚܣܝܢ̈ܐ ܡܩܕܫܝ ܢܦܫܬܗܘܢ ܘܦܓܪܝܗܘܢ ܩܕܝܫܐܝܬ، ܘܠܡܚܢܘ ܠܟ ܒܠܒܘ̈ܬܐ ܘܪܥܝܢܐ ܡܪܝܩܝ ܡܢ ܛܘܫܝܡ ܘܪܚܝܩܝ ܡܢ ܡܚܫܒܬܐ ܡܚܬܡܬܐ ܙܗܝܐܝܬ، ܘܠܡܫܒܚܘ ܠܟ ܥܠ ܦܘܪܩܢܐ ܫܟܝܢܬ ܠܢ، ܒܪ̈ܚܡܐ ܫܦܝܥ̈ܐ ܕܛܝܒܘܬܟ ܐܡܝܢܐܝܬ ܡܪܐ ܕܟܠ، ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܗܘܝ ܫܒܚ ܠܡܪܝܐ ܬܫܒܘܚܬܐ ܚܕܬܐ، ܗܠܠܘܝܐ، ܗܠܠܘܝܐ، ܗܠܠܘܝܐ. ܫܒܚ ܠܡܪܝܐ ܬܫܒܘܚܬܐ ܚܕܬܐ، ܗܠܠܘܝܐ. ܫܒܚ ܠܡܪܝܐ ܘܒܪܟ ܠܫܡܗ، ܗܠܠܘܝܐ. ܐܫܬܥܘ ܥܡܗ ܐܝܩܪܗ، ܗܠܠܘܝܐ. ܡܛܠ ܕܪܒܘ ܡܪܝܐ ܘܡܫܒܚܬܘ، ܗܠܠܘܝܐ. ܡܛܠ ܕܟܠܗܘܢ ܐܠܗ̈ܐ ܕܥܡܡ̈ܐ ܣܪܝܩܝܢ ܐܢܘܢ، ܗܠܠܘܝܐ. ܩܕܡܘܗܝ، ܗܠܠܘܝܐ. ܗܒ ܠܡܪܝܐ ܫܪܘܬܐ ܕܥܡܗ، ܗܠܠܘܝܐ. ܗܒ ܠܡܪܝܐ ܐܝܩܪܐ ܠܫܡܗ، ܗܠܠܘܝܐ. ܣܓܘܕ ܠܡܪܝܐ ܒܕܪܬܐ ܕܩܘܕܫܗ، ܗܠܠܘܝܐ. ܐܡܪ ܒܝܬ ܥܡܗ ܕܡܪܝܐ ܐܡܠܟ، ܗܠܠܘܝܐ. ܢܕܘܢ ܠܥܡܗ ܒܬܪܝܨܘܬܐ، ܗܠܠܘܝܐ. ܢܪܘܣ ܝܡܐ ܡܡܠܐ، ܗܠܠܘܝܐ. ܘܐܝܕܝܢ ܫܒܚܘܢ ܟܠܗܘܢ ܐܝܠܢ̈ܐ ܕܥܒܐ، ܗܠܠܘܝܐ. ܕܐܢ ܬܒܝܠ ܙܕܝܩܘܬܐ، ܗܠܠܘܝܐ. ܥܒܕܝ ܠܗ ܒܥܕܬܐ ܥܪܩܬܐ، ܗܠܠܘܝܐ. ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ. ܗܠܠܘܝܐ. ܗܠܠܘܝܐ، ܗܠܠܘܝܐ، ܗܠܠܘܝܐ. ܢܨܠܝ ܫܠܡܐ ܥܡܢ. ܒܡܕܚܠܬܐ ܕܪܒܘܬܟ، ܘܬܪܘܢܘܣ ܡܠܝܐ ܕܐܠܗܘܬܟ، ܘܟܘܪܣܝܐ ܗܕܝܪܐ ܕܐܝܩܪܟ، ܘܩܕ ܕܪܝܢ ܫܒܝܚܐ ܕܡܪܘܬܟ، ܐܝܟܐ ܕܟܪܘܒܐ ܡܫܡܫܢܝܟ ܡܗܠܝܢ ܐܡܝܢܐܝܬ، ܘܣܪ̈ܦܐ ܡܫܒܚܢܝܟ ܡܩܕܫܝܢ ܠܗ ܫܠܘܐܝܬ، ܒܪܟܝܢܐ ܡܕܒܚܠܢ ܘܣܓܕܝܢܐ ܒܪܓܠܢ، ܡܘܕܝܢܢ ܘܡܫܒܚܝܢܢ ܠܫܠܘܐ ܒܟܠ ܡܪܐ ܕܟܠ، ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܡܢ ܩܕܝܡ ܠܟ ܛܠܝܐ ܝܠܕܬܟ ܘܩܕܡ ܫܡܫܐܝܬܐ ܘܫܡܗ ܟܣܝܘܐ ܗܢܐ ܝܠܕܐ ܡܢ ܚܝܠܘ̈ܬܐ ܕܒܡܪܘܡܐ ܕܡܫܡܫܝܢ ܠܟ ܡܪܝܐ. ܚܕ ܡܢ ܐܬܪܐ ܕܠܓܐ ܘܡܢ ܟܪ̈ܘܒܐ ܠܐ ܫܢܝܬ، ܡܠܝܬܐ ܠܐܪܥܐ ܦܪܘܩܐ ܕܟܠܗ ܡܢ ܓܠܝܢܟ ܕܒܒܨܪ. ܡܛܠ ܗܕܐ ܥܡ ܡܠܐܟ̈ܐ ܫܘܒܚܐ ܠܐܠܗܐ ܒܡܪܘܡܐ، ܬܘ ܥܡ ܪ̈ܥܘܬܐ ܗܢܘܢ ܕܟܪܙ ܘܐܡܪ ܫܠܡܐ ܥܠ ܐܪܥܐ. ܒܥܝܢܢ ܡܢܟ ܣܒܪܐ ܛܒܐ ܕܢܦܫܬܢ، ܚܘܣ ܘܬܪܚܡ ܥܠܝܢ. ܗܘ ܕܟܣܝܘܐ ܡܢ ܥܠܡܐ ܒܐܠܗܐ ܕܟܠ ܒܪܐ. ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ. ܒܝܕ ܨܠܝܒܐ ܩܕܝܫܐ ܦܪܘܩܢ ܚܕܐ ܡܪܥܝܬܐ ܗܘܚ ܡܠܐܟ̈ܐ ܘܒܢܝ̈ܢܫܐ، ܘܚܕܐ ܥܕܬܐ ܩܕܝܫܬܐ ܫܡܝܢ̈ܐ ܘܐܪܥܢ̈ܐ ܐܚܕܝܢ. ܟܠܗ ܒܪܝܬܐ ܗܩܝܢ ܡܪܝ ܟܠ ܫܘܒܚܐ ܠܟ. ܫܠܡܐ ܥܡܟ. ܘܡܬܦܚ ܒܢ ܡܪܢ ܘܐܠܗܢ ܪܝܚܢܝܬ ܒܣܝܡܘܬܐ ܕܚܘܒܟ، ܘܢܗܪܢ ܢܦܫܬܢ ܒܐܝܕܬ̈ܐ ܕܫܪܪܟ، ܘܢܫܬܘܝ ܕܓܒܝܪ ܓܠܝܢ ܚܒܝܒܐ ܒܫܡܝܐ. ܬܡܢ ܢܘܕܐ ܠܟ ܘܢܫܒܚܬ ܠܫܠܘܡ، ܥܕܬܟ ܡܚܠܠܢܬܐ ܡܢܝܚ ܟܠ ܥܘܕܪܢܝ ܚܠܛܘܝܢ. ܕܐܢܬ ܡܪܐ ܘܒܪܘܝܐ ܕܟܠ، ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܐܡܝܢ. ܒܫܡܐ ܣܓܝܕܐ ܘܡܫܒܚܐ ܕܬܠܝܬܝܘܬܟ ܡܫܒܚܬܐ، ܢܬܒܪܟܘܢ ܒܣܡܢ̈ܐ ܢܣܝܡܝܢ ܠܐܝܩܪܟ، ܘܢܐܒܘܠ ܚܘܣܝܢ ܒܪܘܝܐ ܕܩܪܐ ܒܣܝܡ̈ܐ، ܘܕܥܪܘ ܡܢܝ ܡܪܐ ܕܟܠ، ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܗܘܝ ܡܫܝܚܢ ܘܣܡܟܘܢ ܡܠܟܘܬܗ ܘܩܡ ܒܝܢ ܬܫܡܫܬܟܘܢ ܛܝܒܘ ܕܚܢܢܐ. ܐܡܝܢ. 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 ܠܟ ܡܪܐ ܕܟܠܗ ܡܘܠܝܢܢ، ܘܠܟ ܝܫܘܥ ܡܫܝܚܐ ܡܫܒܚܝܢܢ، ܕܐܢܬ ܡܢܚܡܢܐ ܕܦܓܪܝܢ، ܘܐܢܬ ܦܪܘܩܐ ܕܢܦܫܬܢ. ܐܫܝܓܐ ܕܟܝܐ ܐܝܬ ܐܝܕܝ ܘܕܟܪܟܕ ܠܡܕܒܚܟ ܡܪܝܐ. ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ، ܡܢ ܥܠܡ ܘܥܕܡܐ ܠܥܠܡ، ܐܡܝܢ ܘܐܡܝܢ. ܠܟ ܡܪܐ ܕܟܠܗ ܡܘܠܝܢܢ، ܠܟ ܝܫܘܥ ܡܫܝܚܐ ܡܫܒܚܝܢܢ، ܕܐܢܬ ܡܢܚܡܢܐ ܕܦܓܪܝܢ، ܘܐܢܬ ܦܪܘܩܐ ܕܢܦܫܬܢ. ܐܢܬ ܝܘܬ ܝܐ ܡܪܝ ܒܫܪܝܪܘܬܐ ܡܢܚܡܢܐ ܕܦܓܪܢ، ܘܐܢܬ ܝܘܬ ܦܪܘܩܐ ܛܒܐ ܕܓܢܬܢ، ܘܡܢܛܪܢܐ ܕܐܝܡ ܕܚܝܝܢ. ܐܠܘܟ ܡܪܝ ܕܝܢܢܐ ܝܘܚ ܕܡܘܕܝܚ ܘܕܣܓܕܚ ܘܕܚܩܪܚ ܒܟܠ ܥܕܢܐ، ܡܪܐ ܕܟܠ ܠܥܠܡܝܢ. ܐܡܝܢ. ܐܪܝܡ ܩܠܟܘܢ ܘܫܒܚ ܟܠܗ ܥܡܐ ܠܐܠܗܐ ܚܝܐ. ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ. ܩܕܝܫܐ ܐܠܗܐ، ܩܕܝܫܐ ܚܝܠܬܢܐ، ܩܕܝܫܐ ܠܡܝܘܬܐ، ܐܬܪܚܡ ܥܠܝܢ. ܩܕܝܫܐ ܘܚܩܝܪܐ ܘܚܝܠܢܐ ܘܠܐ ܡܝܘܬܐ، ܕܓܘ ܩܕܝܫ̈ܐ ܟܐ ܥܡܪ ܘܡܢܝܚ ܨܒܝܢܗ. ܕܘܪ ܡܪܝ ܘܦܚܠ ܘܥܒܘܕ ܪ̈ܚܡܐ ܐܠܢ، ܐܝܟ ܕܐܝܬܠܘܟ ܥܝܕܐ ܕܩܘܪܕܢܐ ܡܪܐ ܕܟܠ، ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܠܗܐ ܡܪܐ ܕܟܠ، ܥܒܕ ܠܘܟ ܚܝܠܢܐ ܘܚܟܝܡܐ ܒܝܘܠܦܢܗ ܩܕܝܫܐ، ܒܛܝܒܘܬܐ ܕܚܢܢܗ. ܒܬ ܗܘܐ ܒܝܘܡܢ̈ܐ ܐܚܪ̈ܝܐ، ܛܘܪܐ ܕܒܝܬܐ ܕܡܪܝܐ ܛܘܪܣܐ ܒܪܫ ܟܠܝܗܝ ܛܘܪ̈ܢܐ، ܘܒܘܫ ܪܡܐ ܡܢ ܪ̈ܘܡܝܬܐ، ܘܒܬ ܓܡܥܝ ܐܠܗ ܟܠܝܗܝ ܛܝܦ̈ܐ. ܘܒܬ ܐܙܠܝ ܪܒܐ ܛܝܦ̈ܐ ܘܒܬ ܐܡܪܝ: ܬܝܡܘܢ ܐܣܩܚ ܠܛܘܪܐ ܕܡܪܝܐ ܘܠܒܝܬܐ ܕܐܠܗܐ ܕܝܥܩܘܒ، ܘܡܠܦ ܠܢ ܡܢ ܐܘܪ̈ܚܬܗ ܘܚܕܪܚ ܒܓܕܘ̈ܬܗ. ܣܒܒ ܡܢ ܨܗܝܘܢ ܒܬ ܦܠܛ ܢܡܘܣܐ، ܘܗܡܙܡܢ ܕܡܪܝܐ ܡܢ ܐܘܪܫܠܡ. ܒܬ ܕܐܢ ܕܝܢܐ ܓܘ ܛܝܦ̈ܐ، ܘܡܢܟܣ ܠܡܠܬ̈ܐ ܚܝܠܢ̈ܐ ܕܪܚܩܐ، ܘܒܬ ܚܫܠܝ ܣܝܦܝܗܝ ܠܣܟܟ̈ܐ ܕܦܕܢܐ، ܘܪܘܡܚܬܝܗܝ ܠܡܓܠ̈ܐ. ܘܠܐ ܫܩܠ ܛܝܦܐ ܥܠ ܛܝܦܐ ܣܝܦܐ، ܘܡܢܕܪܫ ܠܐ ܝܠܦܝ ܦܠܫܐ. ܐܝܢܐ ܐܢܬ ܒܝܬ ܠܚܡ ܥܦܪܬܐ، ܙܥܘܪܬܐ ܝܘܬ ܗܘܝܬ ܒܐܠܦܐ ܕܝܗܘܕܐ. ܡܢܟ ܒܬ ܦܠܛ ܡܠܟܐ ܕܗܘܐ ܥܠ ܝܣܪܝܠ، ܘܦܠܛܐ ܡܢ ܫܘܪܝܐ ܘܡܢ ܝܘܡܢ̈ܐ ܕܥܠܡܐ. ܡܐܕܝܐ ܒܬ ܣܦܐ ܠܗܘܢ ܗܠ ܙܒܢܐ ܕܝܠܕܐ ܗܨܠܢܬܐ، ܘܣܗܡܐ ܦܝܫܐ ܕܐܚܘܢܘ̈ܬܗ ܒܬ ܕܥܪܝ ܠܟܣ ܒܢܝ̈ ܝܣܪܝܠ. ܘܒܬ ܩܐܡ ܘܡܪܥܐ ܒܙܪܒܐ ܕܡܪܝܐ، ܒܐܝܩܪܐ ܕܫܡܐ ܕܡܪܝܐ ܐܠܗܐ ܒܬ ܕܥܪܝ. ܘܐܬܘܪܝܐ ܐܝܡܢ ܕܐܬܐ ܠܐܬܪܢ ܘܦܣܥ ܓܘ ܕܪ̈ܬܢ، ܒܬ ܡܩܝܡ ܥܠܗ ܫܒܥܐ ܪ̈ܥܝܐ ܘܬܡܢܝܐ ܓܘܪ̈ܢܐ ܕܐܢܫ̈ܐ. ܘܒܬ ܗܘܐ ܣܗܡܐ ܦܝܫܐ ܕܝܥܩܘܒ ܡܢ ܓܘ ܛܝܦܐ ܪܒܐ ܐܝܟ ܐܪܝܐ ܓܘ ܚܝܘܢ̈ܐ ܕܡܝܫܐ، ܘܐܝܟ ܓܘܪܝܐ ܕܐܪܝܐ ܓܘ ܦܣܩܐ ܕܥܪ̈ܒܐ. ܕܐܝܡܢ ܦܪܫ ܘܩܛܥ ܒܬ ܫܡܛ ܘܠܝܬ ܡܦܨܝܢܐ. ܒܬ ܝܪܡܐ ܐܝܕܘܟ ܥܠ ܣܢܝܢܘܟ، ܘܟܠܝܗܝ ܕܫܡܢܘܟ ܒܬ ܬܠܩܝ. ܩܘܡ ܠܨܠܘܬܐ ܕܫܘܪܝܐ. ܓܒܪܐ ܓܢܒܪܐ ܐܬܝ ܠܕܒܚܐ، ܘܗܘ ܐܬܩܢܐ ܡܪܝܐ ܢܡܢܐ ܒܟܬܒܐ ܠܥܡܗ ܠܡܘܠܕܐ ܕܡܫܝܚܢ ܝܩܪ ܒܙܡܝܪܬܐ ܗܢܓܐ، ܗܢܓܐ ܕܪܘܚܐ. ܗܠܠܘܝܐ، ܗܠܠܘܝܐ، ܗܠܠܘܝܐ. ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ، ܘܡܢ ܥܠܡ ܘܥܕܡܐ ܠܥܠܡ، ܐܡܝܢ ܘܐܡܝܢ. ܠܡܘܠܕܐ ܕܡܫܝܚܢ ܝܩܪ ܒܙܡܝܪܬܐ ܗܢܓܐ، ܗܢܓܐ ܕܪܘܚܐ. ܗܠܠܘܝܐ، ܗܠܠܘܝܐ، ܗܠܠܘܝܐ. ܒܗܪܢ ܠܢ ܡܪܢ ܘܐܠܗܢ ܓܘܓܝܬܐ ܕܚܘܫܒܢ ܠܡܨܝܘܬܐ ܘܠܡܦܪܡܘܝܐ ܫܡܥܬܐ ܡܗܢܝܢܬܐ ܕܦܘܩܕܢܘܟ ܡܚܝܢܐ ܘܐܠܗܝܐ. ܘܗܒ ܠܢ ܒܛܝܒܘܬܘܟ ܘܒܪ̈ܚܡܘܟ ܕܩܛܦܚ ܡܢܗ ܝܘܬܪܢܐ، ܚܘܒܐ ܘܣܒܪܐ ܘܦܘܪܩܢܐ ܕܚܫܚ ܠܓܢܐ ܘܠܦܓܪܐ، ܘܕܙܡܪܚ ܠܘܟ ܚܩܪܐ ܕܐܝܡ ܕܠܐ ܫܠܝܬܐ ܒܟܠ ܥܕܢܐ، ܡܪܐ ܕܟܠ، ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܡܫܝܚܐ ܥܒܕ ܠܘܟ ܚܟܝܡܐ ܒܝܘܠܦܢܐ ܩܕܝܫܐ، ܘܥܒܕ ܠܘܟ ܛܘܦܣܐ ܫܦܝܪܐ ܠܟܠ ܐܢܝ ܕܝܢܐ ܡܨܝܘܬܐ ܐܠܘܟ. ܐܚܘܢܘ̈ܬܝ، ܐܝܟ ܕܐܢܫܐ ܒܐܡܪܐ ܝܘܢ ܕܝܬܩܬ ܕܒܪܢܫܐ ܦܝܫܠܗ ܡܫܘܪܪܬܐ، ܐܢܫܐ ܠܐ ܡܣܠܐ ܡܫܚܠܦ ܒܝܗ ܡܢܕܝ. ܐܝܢܐ ܠܐܒܪܗܡ ܦܝܫܠܗ ܡܩܘܠܐ ܩܘܠܐ ܠܙܪܥܗ، ܘܠܐ ܐܡܝܪܗ ܐܠܐ ܠܙܪܥܘܟ ܐܝܟ ܠܪܒܐ، ܐܠܐ ܠܙܪܥܘܟ ܐܠ ܚܕ، ܗܘ ܕܝܠܗ ܡܫܝܚܐ. ܐܝܢܐ ܐܗܐ ܒܐܡܪܐ ܝܘܢ ܕܝܬܩܬ ܡܢ ܩܕܡܝܬܐ ܦܝܫܠܗ ܡܫܘܪܪܬܐ ܡܢ ܐܠܗܐ ܒܡܫܝܚܐ. ܢܡܘܣܐ ܗܘ ܕܗܘܐ ܠܗ ܡܢ ܒܬܪ 430 ܫܢ̈ܐ، ܠܐ ܡܨܐ ܡܣܠܐ ܠܗ ܘܒܛܠ ܩܘܠܐ. ܐܝܢܐ ܐܢ ܡܢ ܢܡܘܣܐ ܝܠܗ ܝܪܬܘܬܐ، ܒܣ ܠܐ ܗܘܐ ܠܗ ܡܢ ܩܘܠܐ. ܐܝܢܐ ܠܐܒܪܗܡ ܩܘܠܐ ܝܗܒ ܠܗ ܐܠܗܐ. ܒܣ ܡܘܕܝ ܝܠܗ ܢܡܘܣܐ؟ ܡܛܠ ܒܟܠܬܐ ܕܦܝܫܠܗ ܡܘܙܝܕܬܐ، ܗܠ ܕܐܬܐ ܙܪܥܐ ܗܘ ܕܐܠܗ ܗܘܐ ܠܗ ܩܘܠܐ، ܘܦܝܫܠܗ ܝܗܒܐ ܐܗܐ ܢܡܘܣܐ ܒܝܕ ܡܠܐܟܐ ܒܐܝܕܐ ܕܡܨܥܝܐ. ܐܝܢܐ ܡܨܥܝܐ ܠܐ ܝܗܘܐ ܚܕ، ܐܝܢܐ ܐܠܗܐ ܚܕ ܝܠܗ. ܒܣ ܢܡܘܣܐ ܕܠܩܘܒܠ ܩܘܠܐ ܕܐܠܗܐ ܝܠܗ؟ ܚܣ ܠܝ. ܣܒܒ ܐܢ ܗܘܝܐ ܗܘܐ ܦܝܫܐ ܝܗܒܐ ܢܡܘܣܐ ܐܝܢܝ ܕܡܨܝ ܗܘܐ ܠܡܚܘܝܐ، ܫܪܝܪܐܝܬ ܡܢ ܢܡܘܣܐ ܒܬ ܗܘܝܐ ܗܘܐ ܗܘܝܬܐ ܙܕܝܩܘܬܐ. ܐܠܐ ܚܒܫ ܠܗ ܟܬܒܐ ܟܠ ܡܢܕܝ ܬܚܘܬ ܚܛܝܬܐ، ܕܩܘܠܐ ܒܗܝܡܢܘܬܐ ܕܝܫܘܥ ܡܫܝܚܐ ܦܐܫ ܝܗܒܐ ܠܕܐܢܝ ܕܗܡܢܝ. ܐܝܢܐ ܗܠܐ ܠܐ ܐܬܝܬܐ ܕܗܝܡܢܘܬܐ، ܢܡܘܣܐ ܟܐ ܢܛܪܐ ܗܘܐ ܠܢ. ܟܕ ܚܒܝܫܐ ܝܘܚ ܗܘܐ ܠܗܝܡܢܘܬܐ ܕܝܗܘܐ ܗܕܝܪܬܐ ܠܦܝܫܐ ܓܠܝܬܐ. ܒܣ ܢܡܘܣܐ ܡܠܦܢܐ ܗܘܐ ܠܗ ܐܠܢ ܠܘܬ ܡܫܝܚܐ ܡܢ ܗܝܡܢܘܬܐ ܦܝܫܚ ܡܘܟܫܛܐ. ܐܝܢܐ ܟܕ ܐܬܐ ܠܗ ܗܝܡܢܘܬܐ، ܠܐ ܗܘܐ ܠܢ ܬܚܘܬ ܡܠܦܢ̈ܐ. ܣܒܒ ܟܠܘܟܘܢ ܒܢܘܢ̈ܐ ܝܬܘܢ ܕܐܠܗܐ ܒܗܝܡܢܘܬܐ ܕܝܫܘܥ ܡܫܝܚܐ. ܣܒܒ ܐܝܢܝ ܕܡܫܝܚܐ ܥܡܕ ܠܘܟܘܢ، ܠܡܫܝܚܐ ܠܒܫ ܠܘܟܘܢ. ܠܝܬ ܝܗܘܕܝܐ ܘܠܐ ܐܪܡܝܐ ܘܠܐ ܥܒܕܐ ܘܠܐ ܒܪ ܚܐܪܐ، ܘܠܝܬ ܐܘܪܙܐ ܘܠܐ ܢܩܒܐ، ܣܒܒ ܟܠܘܟܘܢ ܚܕ ܝܬܘܢ ܒܝܫܘܥ ܡܫܝܚܐ. ܐܢ ܝܬܘܢ ܕܡܫܝܚܐ، ܡܢ ܐܕܝܐ ܙܪܥܐ ܝܬܘܢ ܕܐܒܪܗܡ ܘܝܪܘܬܐ ܕܩܘܠܐ. ܐܝܢܐ ܒܐܡܪܐ ܝܘܢ ܕܟܡܐ ܙܒܢܐ ܝܪܘܬܐ ܙܥܘܪܐ ܝܠܗ، ܠܐ ܝܠܗ ܦܪܝܫܐ ܡܢ ܥܒܕ̈ܐ. ܟܕ ܒܐܡܪܐ ܝܠܗ ܟܠܗ، ܐܠܐ ܬܚܘܬ ܐܦܛܪܘܦܐ ܝܠܗ ܪܒܝ ܒܬ̈ܐ، ܗܠ ܙܒܢܐ ܕܡܘܬܒ ܠܗ ܒܒܗ. ܗܕܟܐ ܐܘܦ ܐܚܢܢ، ܟܕ ܝܠܘܕ̈ܐ ܝܘܚ ܗܘܐ ܬܚܘܬ ܐܣܛܘܟܣ̈ܐ ܕܥܠܡܐ، ܡܫܥܒܘܕܐ ܝܘܚ ܗܘܐ. ܐܝܢܐ ܟܕ ܡܛܐ ܠܗ ܫܘܠܡܐ ܕܙܒܢܐ، ܫܘܕܪܗ ܐܠܗܐ ܠܒܪܘܢܗ، ܘܗܘܐ ܠܗ ܡܢ ܒܟܬܐ، ܘܗܘܐ ܠܗ ܬܚܘܬ ܢܡܘܣܐ. ܕܠܐܢܝ ܕܬܚܘܬ ܢܡܘܣܐ ܝܢܐ ܙܒܢ ܘܩܒܠܚ ܣܝܡܐ ܕܒܢܝ̈ܐ. ܐܝܢܐ ܕܝܬܘܢ ܒܢܘܢ̈ܐ، ܫܘܕܪܗ ܐܠܗܐ ܪܘܚܐ ܕܒܪܘܢܗ ܠܠܒܘ̈ܬܘܟܘܢ، ܗܝ ܕܒܩܪܝܐ ܝܠܗ: ܒܒܐ، ܒܒܢ. ܫܘܒܚܐ ܚܩܪܐ ܠܪ̈ܚܡܐ ܐܒܕܝܢܝ̈ܐ ܕܩܡ ܫܕܪܝ ܠܘܟ ܠܟܣܠܢ، ܡܫܝܚܐ ܒܗܪܐ ܕܥܠܡܐ ܘܚܝ̈ܐ ܕܟܠ ܥܠܡܝܢ، ܐܡܝܢ. ܐܡܝܢ. ܥܒܘܕ ܠܢ ܚܟܝܡ̈ܐ ܒܢܡܘܣܘܟ، ܘܒܗܪܢ ܓܘܓܝܬܢ ܒܝܕܥܬܘܟ، ܘܩܕܫ ܓܢܬܢ ܒܫܪܪܘܟ. ܘܗܒܠܢ ܕܗܘܚ ܡܨܝܬܢ̈ܐ ܠܗܡܙܡܢܘܟ ܘܡܬܡܡܢ̈ܐ ܠܦܘܩܕܢܘܟ ܒܟܠ ܥܕܢܐ، ܡܪܐ ܕܟܠ ܠܥܠܡܝܢ. ܐܡܝܢ. ܒܗܪܢ ܐܢܐ ܠܗܡܙܡܢ̈ܐ ܒܝܕܥܬܐ ܕܪܒܘܬܐ، ܒܗܪܢ ܡܪܝ، ܚܘܫܒܝ ܠܡܗܓܘܝܐ ܓܘ ܟܬܒܘܟ ܩܕܝܫܐ ܘܐܠܗܝܐ ܒܟܠ ܥܕܢܐ، ܡܪܐ ܕܟܠ ܠܥܠܡܝܢ. ܒܪܝܟܐ ܝܐ ܡܪܝ ܡܗܢܝܢܐ ܕܦܠܛ ܗܘܐ ܠܗ ܡܢܘܟ، ܘܒܗܝ ܥܕܢܐ ܕܡܘܫܦܚ ܠܗ ܡܪܝܡ ܚܛܝܬܐ ܡܫܚܐ ܒܣܝܡܐ ܥܠ ܪܫܘܟ. ܗܪ ܗܘ ܦܐܫ ܚܒܝܛܐ ܒܕܐܢܝ ܒܣܡ̈ܐ ܕܦܝܫܐ ܝܢܐ ܡܘܬܒܐ ܠܐܝܩܪܘܟ، ܘܠܦܘܚܠܐ ܕܓܢܗ̈ܬܢ ܕܚܛܝܬ̈ܢ، ܡܪܐ ܕܟܠ ܠܥܠܡܝܢ. ܐܡܝܢ. ܗܠܠܘܝܐ. ܡܨܠܝ ܕܒܪ ܐܢܬ، ܘܐܢܐ ܝܘܡܢܐ ܝܠܕܬܟ. ܗܠܠܘܝܐ. ܡܢ ܘܬܠܟ ܥܡ ܝܪܬܘܬܟ، ܘܐܘܚܕܢ̈ܟ ܥܒܪܝ ܕܪܥܐ. ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ، ܡܢ ܥܠܡ ܘܥܕܡܐ ܠܥܠܡ، ܐܡܝܢ ܘܐܡܝܢ. ܗܠܠܘܝܐ. ܗܠܠܘܝܐ. ܗܘ ܕܡܗܝܡܢ ܗܢܓܐ ܒܐܠܗܐ ܐܟܝܕ ܟܠܗ ܗܢܓܐ. ܕܥܒܪܐ ܥܠܡ̈ܐ ܘ10 ܐܢܘ ܨܠܡܐ ܡܠܝܠܐ. ܓܢܝܙܐ ܕܡܣܬܓܕ ܗܢܓܐ، ܒܚܕܢܝܘܬ ܟܝܢܐ ܕܚܝܠܐ ܗܢܓܐ. ܥܠ ܬܠܝܬܝܘܬ ܩܢܘܡ̈ܐ ܡܫܒܚܐ، ܠܐ ܫܟܘܬܢ ܓܠܐ. ܗܘ ܕܐܝܬ ܗܘܐ ܗܢܓܐ، ܒܥܘܒܐ ܕܗܘܐ ܟܣܝܐ ܚܛܝܪܐ ܗܢܓܐ. ܒܢܓܢ ܗܘܐ ܡܠܬܐ ܒܣܪܐ ܕܠܐ ܒܘܠܒܠܐ. ܫܡܥ ܠܗ ܫܠܝܚܐ ܗܢܓܐ، ܠܘܩܐ ܓܘ ܝܚܣܐ ܝܘܒܠܐ ܗܢܓܐ. ܕܠܬܫܥܝܬܐ ܕܬܡܝܗܬܐ ܥܒܕ ܡܥܠܐ. ܗܘܝ ܫܠܡܐ ܥܡܟܘܢ. ܐܘܢܓܠܝܘܢ ܩܕܝܫܐ ܕܡܪܢ ܝܫܘܥ ܡܫܝܚܐ ܟܪܘܙܘܬܐ ܕܠܘܩܐ. ܐܝܢܐ ܗܘܐ ܠܗ ܒܐܢܝ ܝܘܡܢ̈ܐ، ܦܠܝܛ ܠܗ ܦܘܩܕܢܐ ܡܢ ܐܓܘܣܛܘܣ ܩܣܪ، ܩܕ ܦܐܫ ܟܬܝܒܐ ܟܠܗ ܛܝܦܐ ܕܐܘܚܕܢܗ. ܐܗܐ ܡܟܬܒܬܐ ܩܕܡܝܬܐ ܗܘܐ ܠܗ ܒܥܕܢܐ ܕܚܘܟܡܐ ܕܩܘܪܝܢܘܣ ܒܣܘܪܝܐ، ܘܐܙܠ ܗܘܐ ܟܠ ܚܕ ܐܢܫܐ ܕܦܐܫ ܟܬܝܒܐ ܓܘ ܡܕܝܢܬܗ. ܐܝܢܐ ܐܣܝܩ ܗܘܐ ܠܗ ܐܘܦ ܝܘܣܦ ܡܢ ܢܨܪܬ، ܡܕܝܢܬܐ ܕܓܠܝܠܐ ܠܝܗܘܕ، ܠܡܕܝܢܬܐ ܕܕܘܝܕ ܦܝܫܐ ܝܠܗ ܩܪܝܬܐ ܒܝܬ ܠܚܡ، ܣܒܒ ܝܗܘܐ ܡܢ ܒܝܬܗ ܘܡܢ ܐܘܓܓܐ ܕܕܘܝܕ، ܥܡ ܡܪܝܡ ܛܠܝܒܬܐ ܕܝܗ ܟܕ ܒܛܝܢܬܐ ܩܕ ܬܡܐ ܦܐܫ ܟܬܝܒܐ. ܗܘܐ ܠܗ ܕܟܕ ܬܡܐ ܝܗܘܐ، ܦܝܫ ܠܗܘܢ ܬܘܡܡܐ ܝܘܡܢ̈ܗ ܩܕ ܡܗܨܠܐ، ܗܘܨܠ ܠܗ ܒܪܘܢܗ ܒܘܟܪܐ ܘܚܘܪܕܝ ܠܗ ܓܘ ܒܢܕ̈ܐ ܘܩܡ ܕܪܝܐ ܠܗ ܒܐܘܪܝܐ، ܣܒܒ ܠܝܬ ܗܘܐ ܠܢ ܕܘܟܬܐ ܐܝܟܐ ܕܝܗܘܐ ܫܪܝܐ. ܐܝܢܐ ܪ̈ܥܘܬܐ ܐܝܬ ܗܘܐ ܒܗܘ ܐܬܪܐ ܕܝܗܘܐ ܫܪܝܐ ܬܡܐ، ܘܢܛܪܝ ܗܘܘ ܒܕܠܐ ܕܠܝܠܐ ܥܠ ܡܪܥܝܬܝܗܝ. ܘܗܐ ܡܠܐܟܐ ܕܐܠܗܐ ܐܬܐ ܠܗ ܠܟܣܠܗ، ܘܬܫܒܘܚܬܐ ܕܡܪܝܐ ܒܘܗܪܢܗ ܥܠܝܗܝ، ܘܙܕܥ ܠܗܘܢ ܙܕܘܥܬܐ ܓܘܪܬܐ. ܘܐܡܝܪܗ ܩܐ ܕܝܗܝ ܡܠܐܟܐ: ܠܐ ܙܕܥܝܬܘܢ، ܣܒܒ ܗܐ ܡܫܚܘܕܐ ܝܘܢ ܐܠܘܟܘܢ ܚܕܘܬܐ ܓܘܪܬܐ ܕܒܬ ܗܘܝܐ ܩܐ ܟܠܗ ܥܠܡܐ. ܣܒܒ ܦܝܫܠܗ ܝܠܝܕܐ ܐܠܘܟܘܢ ܐܕܝܘܡ ܝܘܡܐ ܦܪܘܩܐ ܕܝܠܗ ܡܪܝܐ ܡܫܝܚܐ ܓܘ ܡܕܝܢܬܐ ܕܕܘܝܕ. ܘܐܗܐ ܐܠܘܟܘܢ ܢܝܫܢܩܐ: ܒܬ ܡܫܟܚܝܬܘܢ ܝܠܐ ܙܥܘܪܐ ܚܘܪܕܝܐ ܒܒܢܕ̈ܐ ܒܩܦܘܠܝܬ̈ܐ ܘܡܘܬܒܐ ܓܘ ܐܘܪܝܐ. ܘܡܢ ܫܠܬܢ̈ܐ ܦܝܫ ܠܗܘܢ ܚܙܝܐ ܡܠܐܟ̈ܐ ܚܝܠܘ̈ܬܐ ܪܒܐ ܕܫܡܝܐ، ܟܕ ܡܫܒܘܚܐ ܠܐܠܗܐ ܘܒܐܡܪܐ: ܬܫܒܘܚܬܐ ܠܐܠܗܐ ܒܡܪܘܡܐ ܘܥܠ ܐܪܥܐ ܫܠܡܐ ܘܗܝܒܝ ܛܒܐ ܠܒܢܝ̈ܢܫܐ. ܗܘܐ ܠܗ ܟܕ ܙܝܠ ܠܗܘܢ ܡܢ ܠܟܣܠܗ ܡܠܐܟ̈ܐ ܠܫܡܝܐ، ܗܘܡܙܡ ܠܗܘܢ ܪ̈ܥܝܐ ܚܕ ܡܢ ܕܗܘ ܐܚܪܢܐ ܘܐܡܪܝ: ܚܘܫ ܕܐܙܠܚ ܗܠ ܒܝܬ ܠܚܡ ܘܚܙܚ ܠܕܐܗܐ ܗܡܙܡܢ ܕܗܘܐ ܠܗ، ܕܐܟܝ ܕܩܡ ܡܕܥ ܠܢ ܡܪܝܐ. ܘܐܬܐ ܠܗܘܢ ܒܡܠܝܣܬܐ، ܡܘܫܟܚ ܠܗܘܢ ܠܡܪܝܡ ܘܠܝܘܣܦ ܘܠܝܠܐ ܙܥܘܪܐ ܡܘܬܒܐ ܓܘ ܐܘܪܝܐ. ܘܟܕ ܚܙܐ ܠܗܘܢ، ܦܘܪܡܝ ܠܗܘܢ ܗܡܙܡܢ ܦܝܫܠܗ ܗܘܡܙܡܬܐ ܥܡܗ ܒܘܬ ܕܝܠܐ. ܘܟܠܗ ܐܢܝ ܕܫܡܥ ܠܗܘܢ ܦܝܫ ܠܗܘܢ ܡܬܠ ܥܠ ܕܐܢܝ ܡܢܕܝܢ̈ܐ ܦܝܫܐ ܝܗܘܘ ܗܘܡܙܡܐ ܡܢ ܪ̈ܥܝܐ. ܐܝܢܐ ܡܪܝܡ ܢܛܪܐ ܗܘܐ ܟܠܗ ܐܢܝ ܗܡܙܡܢ̈ܐ ܘܡܦܚܡܐ ܗܘܐ ܝܢ ܬܚܡܢܐ ܗܘܐ ܓܘ ܠܒܗ. ܘܕܥܪ ܠܗܘܢ ܐܢܝ ܪ̈ܥܝܐ ܟܕ ܡܫܒܘܚܐ ܒܙܡܪܐ: ܗܠܠܘܝܐ ܠܐܠܗܐ، ܒܘܬ ܟܠ ܡܢܕܝ ܕܚܙܐ ܠܗܘܢ ܘܫܡܥ ܠܗܘܢ، ܕܐܟܝ ܕܦܝܫܠܗ ܗܘܡܙܡܐ ܥܡܗ. ܘܫܘܒܚܐ ܠܡܫܝܚܐ ܡܪܢ. تفضل. ܒܫܡ ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܒܦܣܣܐ ܡܢ ܩܕܝܫܘܬܘܟܘܢ ܒܪܝܟ ܡܪܝ ܟܣܝ، ܟܢܫܐ ܒܪܝܟܐ، ܒܬ ܩܪܢ ܩܐ ܕܝܘܟܘܢ ܐܓܪܬܐ ܦܛܪܝܪܟܝܬܐ ܕܩܕܝܫܘܬܐ ܕܐܒܘܢ ܡܥܠܝܐ ܡܪܝ ܐܒܐ ܬܠܝܬܝܐ ܩܬܘܠܝܩܐ ܦܛܪܝܪܟܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ ܒܬܒܝܠ، ܒܦܘܪܣܐ ܕܥܐܕܐ ܕܝܠܕܐ ܕܡܪܢ ܒܘܣܪ. ܐܚܘܢܘ̈ܬܢ ܡܝܬܪ̈ܐ ܒܬܫܡܫܬܐ ܫܠܝܚܝܬܐ، ܥܠܢ̈ܐ ܚܣܝ̈ܐ، ܗܕܡ̈ܐ ܕܟܢܘܫܝܐ ܣܘܢܗܕܝܩܝܐ ܕܥܕܬܢ ܩܕܝܫܬܐ، ܥܡ ܟܗܢ̈ܐ ܡܩܠܣ̈ܐ ܘܡܫܡܫܢ̈ܐ ܓܘܝ̈ܐ، ܘܟܠܝܗܝ ܒܢܘܢ̈ܐ ܘܒܢܬ̈ܐ ܕܥܕܬܐ ܕܡܕܢܚܐ ܕܐܬܘܪ̈ܝܐ، ܨܠܘ̈ܬܐ ܥܡ ܒܘܪ̈ܟܬܐ ܡܫܬܟܢܢ. ܦܘܪܣܐ ܪܒܐ ܘܡܚܕܝܢܐ ܕܝܠܕܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ، ܒܩܪܝܢ ܝܠܗ ܕܡܩܪܒܚ ܐܢܐ ܗܡܙܡܢ̈ܐ ܕܒܪܟܬܐ ܩܐ ܟܠܗ ܒܢܘܢ̈ܐ ܘܒܢܬ̈ܐ ܕܥܕܬܢ ܩܕܝܫܬܐ ܕܡܕܢܚܐ ܕܐܬܘܪ̈ܝܐ ܒܬܒܝܠ، ܥܡ ܟܠܝܗܝ ܒܢܘܢ̈ܐ ܕܐܘܡܬܢ ܐܬܘܪܝܬܐ ܓܘܢܐܝܬ. ܟܕ ܒܣܒܪܐ ܝܘܚ ܒܦܝܫܐ ܝܬܘܢ ܡܘܫܟܚܐ ܒܚܘܠܡܢܐ ܛܒܐ ܘܢܛܝܪܐ ܒܡܪܢ ܐܡܝܢܐܝܬ. ܥܐܕܐ ܩܕܝܫܐ ܕܝܠܕܐ ܕܡܪܢ ܒܘܣܪ ܡܢ ܒܬܘܠܬܐ ܕܟܝܬܐ ܘܩܕܝܫܬܐ ܡܪܝܡ ܛܘܒܢܝܬܐ، ܝܠܗ ܚܕ ܡܒܘܥܐ ܕܣܒܪܐ ܕܚܝ̈ܐ ܩܐ ܟܠܗ ܒܢܝ̈ܢܫܐ. ܐܝܡܢ ܕܡܙܝܘܚܐ ܝܘܚ ܠܐܗܐ ܡܕܒܪܢܘܬܐ ܕܡܘܠܕܐ ܕܡܪܢ ܫܬܐܝܬ، ܠܐ ܝܠܗ ܚܕ ܙܘܝܚܐ ܫܚܝܡܐ ܝܢ ܚܕ ܙܘܝܚܐ ܫܘܬܦܝܐ، ܐܝܟ ܕܪܒܐ ܓܗ̈ܐ ܒܚܙܝܐ ܝܘܚ ܓܘ ܥܠܡܐ ܕܐܕܝܘܡ ܝܘܡܐ. ܐܠܐ ܐܝܟ ܒܢܘܢ̈ܐ ܘܒܢܬ̈ܐ ܕܗܝܡܢܘܬܐ، ܡܙܝܘܚܐ ܝܘܚ ܠܦܘܠܚܢܐ ܕܡܝܪܐ ܕܐܠܗܐ ܩܐ ܒܘܬ ܦܘܪܩܢܐ ܕܓܢܣܐ ܐܢܫܝܐ، ܐܝܢܝ ܕܒܦܝܫܐ ܝܠܗ ܡܘܬܝܐ ܠܐܝܬܘܬܐ ܒܡܘܠܕܐ ܕܒܪܘܢܗ ܝܚܝܕܝܐ، ܗܘ ܕܐܬܐ ܠܗ ܠܥܠܡܐ ܕܦܪܩ ܠܢ ܡܢ ܚܛܝܬܐ ܘܡܢ ܡܘܬܐ. ܚܕ ܩܝܢܕܝܢܘܣ ܪܘܚܢܝܬܐ ܓܘܪܬܐ ܝܠܗ ܕܢܦܠܚ ܓܘ ܬܚܡܢܬܐ ܕܥܐܕܐ ܩܕܝܫܐ ܕܝܠܕܐ ܕܡܪܢ ܝܠܗ ܡܩܘܝܣܐ ܒܙܒܢܬܐ ܕܕܫܢ̈ܐ، ܝܢ ܙܒܢܬܐ ܕܡܠܘܐ̈ܐ ܦܪ̈ܝܫܐ ܦܪ̈ܝܫܐ، ܐܝܢܝ ܕܟܐ ܡܚܕܝ ܠܗܘܢ ܠܐܢܫܐ ܒܪܐܝܬ ܘܩܐ ܚܕܐ ܥܕܢܐ ܟܪܝܬܐ. ܐܠܐ ܘܠܐ ܝܠܗ ܕܕܟܪܚ ܠܩܝܢܬܐ ܕܐܗܐ ܙܘܝܚܐ، ܗܝ ܕܝܠܗ ܩܪܒܢܬܐ ܕܡܪܝܐ ܐܠܗܐ ܠܘܬ ܒܪܝܬܐ، ܘܕܝܠܢܐܝܬ ܠܘܬ ܒܪܢܫܘܬܐ، ܗܝ ܕܛܥܢܬܐ ܝܠܗ ܠܨܠܡܐ ܘܕܡܘܬܐ ܕܡܪܝܐ ܐܠܗܐ ܚܝܐ. ܘܐܗܐ ܩܪܒܢܬܐ ܕܡܪܝܐ ܠܘܬܢ ܗܘܐ ܠܗ ܒܡܨܥܝܘܬܐ ܕܒܪܘܢܗ ܚܒܝܒܐ ܡܪܢ ܝܫܘܥ ܡܫܝܚܐ. ܐܠܗܐ ܡܠܬܐ، ܗܘ ܕܫܩܠ ܠܗ ܐܢܫܘܬܐ ܕܝܢ ܘܗܘܐ ܠܗ ܒܪܢܫܐ ܟܡܝܠ ܒܟܝܢܐ ܘܒܩܢܘܡܐ. ܗܕܟܐ، ܗܘ ܕܫܢܐ ܒܘܫ ܓܘܪܐ ܦܝܫܐ ܝܠܗ ܝܗܒܐ ܒܝܕ ܡܪܝܐ ܐܠܗܐ ܒܓܢܗ ܩܬܢ ܐܚܢܢ ܒܢܝ̈ܢܫܐ، ܐܝܟ ܐܬܐ ܕܚܘܒܐ ܕܡܪܝܐ ܩܬܢ، ܕܟܠ ܡܢܝ ܕܡܗܝܡܢ ܒܝܗ ܒܬ ܗܘܐ ܠܗ ܚܝ̈ܐ ܕܠܥܠܡ. ܚܙܝ ܝܘܚܢܢ ܩܦܠܐܘܢ ܕ3 ܓܪܓܐ ܕ16. ܒܣ ܟܡܐ ܕܝܢܢ̈ܐ ܝܘܚ ܕܡܚܒܚ ܠܡܪܝܐ ܐܠܗܐ ܡܢ ܟܠܗ ܠܒܢ ܘܢܘܫܢ، ܘܗܘܚ ܡܩܪܘܒܢ̈ܐ ܕܫܟܪܬܐ ܐܠܗ ܒܘܬ ܓܘܪܘܬܐ ܕܚܘܒܗ ܘܚܢܢܗ ܩܐ ܒܪܢܫܘܬܐ. ܘܐܗܐ ܚܘܒܐ ܘܠܐ ܝܠܗ ܕܦܪܥܚ ܠܗ ܩܐ ܐܠܗܐ ܒܐܘܪܚܐ ܕܚܝܘܬܢ ܡܫܝܚܝܬܐ، ܣܩܝܠܬܐ ܒܗܝܡܢܘܬܐ ܫܪܝܪܬܐ ܘܒܫܦܝܪ ܕܘܒܪ̈ܐ، ܐܝܢܝ ܕܟܐ ܡܪܕܝ ܠܐܠܗܐ ܘܬܡܡܝ ܠܨܒܝܢܗ ܩܕܝܫܐ. ܐܕܝܘܡ ܝܘܡܐ ܩܐ ܒܝܬ ܐܩܒܠܘܬܐ ܒܚܙܝܐ ܝܘܚ ܕܥܠܡܝܘܬܐ ܪܒܐ ܥܒܝܪܬܐ ܝܠܗ ܓܘ ܡܗܝܡܢ̈ܐ ܒܢܝ̈ ܥܕܬܐ، ܓܘ ܡܫܝܚܝ̈ܐ ܓܘܢܐܝܬ. ܘܥܡ ܦܫܡܬܐ ܒܚܙܝܐ ܝܘܚ ܡܢ ܕܘܟܐ ܠܕܘܟܐ ܐܘܦ ܓܘ ܩܠܝܪ̈ܝܩܐ ܡܫܡܫܢ̈ܐ ܕܡܕܒܚܐ ܩܕܝܫܐ ܕܡܪܝܐ. ܘܐܗܐ ܗܝܟ ܠܐ ܝܠܗ ܚܫܚܬܐ ܩܬܢ ܡܫܝܚܝ̈ܐ، ܘܕܝܠܢܐܝܬ ܩܐ ܕܪ̈ܓܝܐ، ܩܕ ܚܝܢ ܠܐ ܕܒܩܝ ܥܡ ܩܪܝܬܢ ܡܫܝܚܝܬܐ، ܗܝ ܕܩܘܒܠ ܝܘܚ ܡܢ ܓܘ ܡܝ̈ܐ ܡܩܘܕܫ̈ܐ ܕܪܙܐ ܕܡܥܡܘܕܝܬܐ ܩܕܝܫܬܐ. ܗܕܟܐ، ܟܠ ܥܕܢܐ ܘܦܪܣܬ ܕܩܒܘܠܐ ܝܘܚ ܠܡܪܢ ܘܦܪܘܩܢ ܝܫܘܥ ܡܫܝܚܐ، ܐܢ ܡܕܒܪܢܐܝܬ ܓܘ ܐܗܐ ܥܐܕܐ ܩܕܝܫܐ ܕܝܠܕܐ، ܝܢ ܓܘ ܪܙܐ ܕܦܓܪܗ ܘܕܡܗ ܕܡܪܢ، ܘܠܐ ܝܠܗ ܕܗܘܚ ܙܗܝܪ̈ܐ ܒܡܘܕܝ ܐܘܪܚܐ ܘܒܐܝܢܝ ܐܝܟܢܝܘܬܐ ܪܘܚܢܝܬܐ ܩܒܘܠܐ ܝܘܚ ܠܡܪܢ. ܒܦܪܣܬ ܕܥܐܕܐ ܩܕܝܫܐ ܕܝܠܕܐ ܕܡܪܢ، ܘܠܝܬܢ ܝܠܗ ܕܩܒܠܚ ܠܗ ܠܡܫܝܚܐ ܦܪܘܩܢ ܒܡܗܕܪܬܐ ܪܘܚܢܝܬܐ، ܗܝ ܕܝܠܗ ܒܨܘܡܐ ܘܒܕܟܝܘܬܐ ܕܦܓܪܐ ܘܢܘܫܐ. ܡܢ ܓܒܐ ܕܐܘܪܝܐ ܥܒܕܚ ܠܗ ܠܒܢ ܒܬ ܡܫܪܝܐ ܩܐ ܗܘ ܝܠܕܐ ܐܠܗܝܐ ܝܠܝܕܐ ܒܒܝܬ ܠܚܡ، ܥܡܢܘܐܝܠ، ܗܘ ܕܝܠܗ ܐܠܗܐ ܥܡܢ. ܡܢ ܓܒܐ ܕܕܫܢ̈ܐ ܕܕܗܒܐ ܘܡܘܪܐ ܘܠܘܢܬܐ، ܡܩܪܒܚ ܚܘܒܢ ܘܣܒܪܢ ܘܣܓܕܬܢ ܠܒܪܘܢܐ ܕܐܠܗܐ، ܗܘ ܕܐܬܐ ܠܗ ܥܡܢ ܐܝܟ ܒܪܢܫܐ ܫܪܝܪܐ، ܥܡ ܪ̈ܥܘܬܐ ܦܫܝܛ̈ܐ ܕܡܢ ܐܪܥܐ، ܘܥܡ ܚܝܠܘ̈ܬܐ ܕܡܠܐܟ̈ܐ ܕܡܢ ܫܡܝܐ، ܚܘܫ ܕܝܘܡܐܝܬ ܡܚܝܕܚ ܬܫܒܘܚܬܢ ܘܣܓܕܬܢ ܥܡܝܗܝ ܚܘܒܢܐܝܬ ܠܗܘ ܝܠܕܐ ܫܒܝܚܐ ܕܦܝܫ ܠܗ ܝܠܝܕܐ ܓܘ ܦܫܝܛܘܬܐ ܘܡܣܟܢܘܬܐ ܓܘ ܒܝܬ ܠܚܡ، ܡܢ ܝܡܐ ܒܬܘܠܬܐ ܘܩܕܝܫܬܐ. ܗܕܟܐ ܟܕ ܐܗܐ ܥܐܕܐ ܠܐ ܝܠܗ ܚܕ ܙܘܝܚܐ ܫܚܝܡܐ ܝܢ ܙܒܢܢܝܐ، ܚܘܫ ܕܡܢ ܟܠܗ ܠܒܢ ܩܒܠܚ ܠܗ ܓܘ ܪܘܚܢ ܘܬܚܡܢܬܢ، ܘܫܒܩܚ ܕܗܘܝ ܠܗ ܡܥܒܕܢܘܬܐ ܥܠ ܐܘܪܚܐ ܕܚܝܘܬܢ، ܘܗܝܪܢ ܕܩܪܒܢܚ ܒܘܫ ܙܘܕܐ ܠܘܬ ܡܫܝܚܐ، ܗܘ ܕܐܬܐ ܠܗ ܥܡܢ ܒܓܘܫܡܐ ܕܐܢܫܘܬܢ. ܡܘܠܕܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ ܒܘܣܪ ܝܠܗ ܥܠܘܠ ܡܢ ܬܚܘܡܐ ܕܙܒܢܐ ܘܥܕܢܐ ܘܕܪܐ، ܒܗܝ ܕܣܘܟܠܐ ܘܚܝܠܐ ܟܐ ܥܒܪܝ ܠܥܠ ܡܢ ܟܠ ܩܝܣ ܕܥܕܢܐ. ܒܪܘܢܐ ܕܐܠܗܐ ܦܝܫܠܗ ܝܠܝܕܐ ܐܝܟ ܒܪܢܫܐ، ܘܫܩܠ ܠܗ ܐܢܫܘܬܢ ܓܡܝܪܬܐ ܒܟܠ ܡܢܕܝ ܫܒܘܩ ܡܢ ܚܛܝܬܐ. ܘܐܗܐ ܐܢܫܘܬܐ ܥܡܗ ܝܠܗ ܗܠ ܥܠܡ ܥܠܡܝܢ. ܒܡܘܟܟܐ ܠܐ ܡܬܡܠܢܐ ܕܫܩܠܬܐ ܕܐܢܫܘܬܢ، ܒܪܘܢܐ ܕܐܠܗܐ ܟܦܠܗ ܩܕ ܡܪܡ ܩܐ ܒܢܝ̈ܢܫܐ، ܩܬܢ ܒܢܝ̈ܢܫܐ. ܗܘܐ ܠܗ ܡܣܟܢܐ ܩܕ ܩܬܢ ܥܒܕ ܥܬܝܪ̈ܐ. ܩܘܒܠ ܠܗ ܡܝܘܬܘܬܐ ܩܕ ܩܬܢ ܥܒܕ ܠܐ ܡܝܘܬܐ. ܘܒܚܪܬܐ ܐܘܦ ܫܩܠ ܠܗ ܥܠ ܓܢܗ ܡܣܠܝܬܐ ܘܒܨܘܪܘܬܐ، ܩܕ ܩܬܢ ܝܗܒܠ ܫܘܒܚܐ ܕܠܐ ܝܠܗ ܣܝܩܐ ܥܠ ܚܘܫܒܐ ܕܒܪܢܫܐ. ܒܘܬ ܐܗܐ، ܚܠܦ ܟܠܗ ܐܗܐ ܚܘܒܐ ܕܡܪܢ ܝܫܘܥ ܡܫܝܚܐ ܠܘܬ ܟܝܢܢ ܐܢܫܝܐ، ܚܘܫ ܐܘܦ ܐܚܢܢ ܡܩܕܫܚ ܠܗ ܓܢܢ ܘܡܕܥܢ ܘܠܒܢ ܩܬܗ ܘܩܐ ܫܘܒܚܐ ܕܝܗ. ܟܕ ܓܫܘܩܐ ܝܘܚ ܐܘܦ ܙܐ ܥܠ ܫܢܬܐ ܚܕܬܐ 2023 ܒܣܒܪܐ ܡܫܝܚܝܐ، ܬܚܡܢܬܢ ܒܪܚܫܐ ܝܠܗ ܝܢ ܒܐܙܠܐ ܝܠܗ ܠܘܬ ܒܝܬܘܬܐ، ܗܝ ܕܝܠܗ ܟܠܦܬ ܡܫܝܚܝܬܐ، ܐܝܟ ܫܬܐܣܬܐ ܕܥܕܬܢ ܘܐܘܡܬܢ. ܒܦܫܡܬܐ ܓܘܪܬܐ ܒܫܡܥܐ ܝܘܚ ܓܘ ܚܕܟܡܐ ܐܬܪ̈ܘܬܐ ܐܝܟܐ ܕܐܝܬܠܢ ܡܢܝܢܐ ܓܘܪܐ ܕܒܢܝ̈ ܥܕܬܢ ܘܐܘܦ ܒܢܝ̈ ܐܘܡܬܢ ܐܬܘܪܝܬܐ، ܘܕܝܠܢܐܝܬ ܒܐܬܪܐ ܕܐܡܪܝܟܐ ܘܫܪܟܐ، ܫܘܠܛܢܐ ܕܐܬܪܐ ܡܫܪܘܪܐ ܝܠܗ ܩܢܘܢ̈ܐ ܒܪܩܘܒܠ ܕܗܝܡܢܘܬܢ ܡܫܝܚܝܬܐ ܘܝܘܠܦܢܐ ܐܠܗܝܐ ܕܟܬܒܐ ܩܕܝܫܐ، ܒܢܣܒܬ ܕܣܘܟܠܐ ܕܟܠܦܬ ܘܕܙܘܘܓܐ ܕܓܢܣܐ ܐܢܫܝܐ. ܗܝ ܕܝܠܗ ܕܙܘܘܓܐ ܐܚܪܢܐ ܠܐ ܝܠܗ ܐܚܟܝ ܡܩܘܝܣܐ ܠܫܘܬܦܘܬܐ ܕܚܕ ܕܟܪܐ ܘܚܕ ܢܩܒܐ، ܐܠܐ ܟܐ ܡܨܝ ܩܢܘܢܐܝܬ ܦܪܨܘܦܐ ܕܚܕ ܓܢܣܐ ܓܒܪܝ ܐܚܕܕܐ، ܗܝ ܕܝܠܗ ܕܟܪܐ ܥܡ ܕܟܪܐ ܘܢܩܒܐ ܥܡ ܢܩܒܐ. ܐܗܐ ܐܘܪܚܐ ܒܦܝܫܐ ܝܠܗ ܬܠܝܚܬܐ ܐܝܬܘܬܐ ܕܒܝܬܘܬܐ ܐܢܫܝܬܐ ܘܐܘܦ ܡܫܝܚܝܬܐ. ܐܚܢܢ ܐܝܟ ܡܗܝܡܢ̈ܐ ܒܡܪܝܐ ܐܠܗܐ ܘܒܒܪܘܢܗ ܝܚܝܕܝܐ ܡܪܢ ܝܫܘܥ ܡܫܝܚܐ، ܟܐ ܗܡܢܚ ܕܓܘ ܟܬܒ̈ܐ ܩܕܝܫ̈ܐ ܒܦܝܫܐ ܝܠܗ ܡܫܟܚܬܐ ܘܚܒܫܬܐ ܟܠܢܝܘܬܐ ܕܦܘܩܕܢ̈ܐ ܐܠܗܝ̈ܐ ܩܐ ܟܠܗ ܓܢܣܐ ܕܒܪܢܫܐ، ܘܩܐ ܟܠܗ ܙܒܢ̈ܐ ܘܕܪ̈ܐ ܕܠܐ ܫܘܚܠܦܐ. ܘܠܐ ܝܠܗ ܕܗܘܚ ܗܫܝܪ ܘܪ̈ܝܫܐ ܠܗܕܟܐ ܡܚܝܬܐ ܕܪܩܘܒܠ ܨܒܝܢܐ ܘܦܘܩܕܢܐ ܕܡܪܝܐ ܐܠܗܐ. ܨܒܝܢܐ ܕܐܠܗܐ ܩܐ ܒܪܢܫܘܬܐ ܝܠܗ ܪܒܐ ܓܠܝܐ ܘܐܫܟܪܐ. ܡܪܝܐ ܐܠܗܐ ܒܦܩܕܐ ܝܠܗ: ܒܘܬ ܐܗܐ ܒܬ ܫܒܩ ܓܒܪܐ ܠܒܒܗ ܘܠܝܡܗ، ܒܬ ܬܒܥ ܠܒܟܬܗ، ܒܬ ܗܘܐ ܬܪܘܝܗܝ ܚܕ ܒܣܪܐ. ܒܪܝܬܐ ܩܦܠܐܘܢ ܕ2 ܓܪܓܐ ܕ24. ܘܡܪܢ ܘܦܪܘܩܢ ܝܫܘܥ ܡܫܝܚܐ ܥܠ ܕܐܗܐ ܦܘܩܕܢܐ ܕܒܒܐ ܡܘܙܝܕ ܠܗ ܠܐܡܪܐ: ܡܕܝܐ ܠܐ ܝܢܐ ܬܪܝ ܐܠܐ ܚܕ ܦܓܪܐ. ܗܕܟܐ ܡܢܕܝ ܕܐܠܗܐ ܙܘܓ ܒܪܢܫܐ ܠܐ ܦܪܫ، ܝܢ ܠܐ ܦܪܫ. ܡܬܝ ܩܦܠܐܘܢ ܕ19 ܓܪܓܐ ܕ6. ܒܝܬܘܬܐ ܡܫܝܚܝܬܐ ܝܠܗ ܒܢܝܬܐ ܘܫܬܐܣܬܐ ܕܥܕܬܐ ܘܐܘܡܬܐ، ܘܐܘܦ ܕܟܠܗ ܫܘܬܦܘܬܐ ܐܢܫܝܬܐ ܓܘܢܐܝܬ. ܐܢ ܣܘܟܠܐ ܕܟܠܦܬ ܘܙܘܘܓܐ ܦܐܫ ܡܫܘܚܠܦܐ ܘܡܘܚܪܒܐ، ܗܝܓܗ ܟܠܗ ܒܪܢܫܘܬܐ ܒܚܪܒܐ ܝܠܗ ܘܒܦܠܛܐ ܝܠܗ ܡܢ ܨܒܝܢܐ ܘܪܝܙܐ ܕܦܝܫܠܗ ܡܘܬܒܐ ܘܫܘܬܐܣܐ ܩܐ ܚܕܐ ܓܗܐ ܗܠ ܥܠܡ ܒܝܕ ܒܪܘܝܢ. ܒܘܬ ܐܗܐ، ܒܢܘܢ̈ܐ ܘܒܢܬ̈ܐ ܕܥܕܬܢ ܩܕܝܫܬܐ، ܘܠܐ ܝܠܗ ܕܗܘܝܬܘܢ ܗܫܝܪ ܥܠ ܒܢܘܢܘܟܘܢ ܘܒܢܬܘܟܘܢ، ܘܡܘܕܝ ܝܘܠܦܢܐ ܩܒܘܠܐ ܝܢܐ ܓܘ ܡܕܪ̈ܫܝܬܐ ܠܒܕܪ ܡܢ ܓܓܠܐ ܕܒܝܬܘܬܐ ܘܡܢ ܥܕܬܐ ܩܕܝܫܬܐ. ܕܠܐ ܦܝܫܚ ܡܘܚܠܛܐ، ܝܢ ܕܠܐ ܦܝܫܝ ܡܘܚܠܛܐ ܘܐܙܠܝ ܒܐܘܪܚܐ ܚܫܟܢܬܐ ܕܠܒܠܐ ܠܚܛܝܬܐ ܘܡܘܬܐ ܪܘܚܢܝܐ. ܘܐܘܦ ܙܐ ܐܢܢܩܝܬܐ ܝܠܗ ܕܥܠܢ̈ܐ ܘܟܗܢ̈ܐ، ܦܪܝܫܐܝܬ ܓܘ ܐܬܪ̈ܘܬܐ ܕܡܥܪܒܐ، ܗܘܝ ܙܗܝܪ̈ܐ ܥܠ ܢܛܘܪܘܬܐ ܕܡܠܦܢܘܬܐ ܕܥܕܬܐ ܩܕܝܫܬܐ ܒܘܬ ܐܝܬܝܩܘܢ ܡܫܝܚܝܐ. ܕܠܐ ܗܝܟ ܫܘܚܠܦܐ ܝܢ ܡܥܒܕܢܘܬܐ ܡܢ ܫܘܠܛܢܐ ܕܐܬܪ̈ܘܬܐ ܕܒܚܝܐ ܝܬܘܢ ܓܘܝܗܝ. ܐܚܢܢ ܟܐ ܦܪܡܚ ܠܗܘܢ ܘܩܒܠܚ ܠܗܘܢ ܠܙܘܘܓܐ ܘܟܠܦܬ ܝܢ ܒܝܬܘܬܐ، ܗܪ ܒܗܘ ܢܝܫܐ ܘܨܒܝܢܐ ܕܦܝܫܐ ܝܢܐ ܫܘܬܐܣ̈ܐ ܒܝܕ ܡܪܝܐ ܐܠܗܐ ܩܬܢ ܒܢܝ̈ܢܫܐ. ܘܡܢܕܝ ܕܠܒܕܪ ܡܢ ܐܗܐ ܝܠܗ ܦܘܠܚܢܐ ܕܚܛܝܬܐ ܘܕܪܩܘܒܠ ܕܗܡܙܡܢ ܘܨܒܝܢܐ ܕܐܠܗܐ ܕܠܐ ܫܟ. ܗܪ ܒܗܝ ܥܕܢܐ، ܩܐ ܦܪܨܘܦܐ ܕܒܐܙܠܐ ܝܢܐ ܒܐܘܪܚܐ ܕܚܛܝܬܐ، ܬܪܥܐ ܕܬܝܒܘܬܐ ܦܬܝܚܐ ܝܢܐ ܩܬܝܗܝ. ܘܐܠܗܐ ܐܡܝܢܐܝܬ ܟܐ ܩܪܐ ܠܢ ܕܗܘܚ ܗܕܝܪ̈ܐ ܩܕ ܕܥܪܚ ܡܢ ܐܘܪܚܐ ܘܦܘܠܚܢ̈ܐ ܚܫܟܢ̈ܐ ܕܚܛܝܬܐ ܠܘܬ ܡܫܝܚܐ ܡܪܢ ܘܐܠܗܢ، ܗܘ ܕܟܐ ܝܗܒܠ ܠܢ ܚܝ̈ܐ ܫܪܝܪ̈ܐ ܘܪ̈ܘܚܢܝܐ، ܐܝܡܢ ܕܐܪܩܠܚ ܓܘ ܦܘܩܕܢܗ ܘܓܘ ܗܡܙܡܢ ܕܝܗ. ܗܕܟܐ ܘܠܝܬܢ ܝܠܗ ܐܝܟ ܡܫܝܚܝ̈ܐ ܫܪܝܪ̈ܐ ܕܢܛܪܚ ܘܡܝܩܪܚ ܠܫܘܦܐ ܘܣܘܟܠܐ ܕܙܘܘܓܐ ܘܕܟܠܦܬ ܐܝܟ ܡܫܝܚܝ̈ܐ ܓܘ ܥܠܡܐ ܕܐܕܝܘܡ. ܐܝܢܝ ܕܝܘܡܐ ܠܚܒܪܗ ܒܘܫ ܡܚܙܘܝܐ ܝܠܗ ܢܝܫܢܩܐ ܕܪܚܩܬܐ ܡܢ ܡܪܝܐ ܐܠܗܐ. ܒܚܘܬܡܐ، ܒܪܘܟܐ ܝܘܚ ܠܥܐܕܐ ܩܕܝܫܐ ܕܡܘܠܕܐ ܕܡܪܢ ܩܐ ܟܠܘܟܘܢ، ܒܢܘܢ̈ܐ ܘܒܢܬ̈ܐ ܕܥܕܬܢ ܩܕܝܫܬܐ ܘܕܟܠܗ ܒܢܝ̈ ܐܘܡܬܢ ܐܬܘܪܝܬܐ. ܘܗܪ ܗܕܟ ܩܐ ܟܠܗ ܐܚܘܢܘ̈ܬܢ ܕܒܡܫܝܚܐ ܕܠܐ ܬܦܘܬ، ܕܗܘܐ ܡܝܬܘܝܐ ܒܘܪܟܬܐ ܘܣܒܪܐ ܩܬܘܟܘܢ، ܘܩܐ ܟܠܗ ܥܠܡܐ، ܟܕ ܟܠܢ ܣܢܝܩ̈ܐ ܝܘܚ ܠܐܗܐ ܛܝܒܘܬܐ ܡܢ ܐܠܗܐ. ܘܫܢܬܐ ܚܕܬܐ ܡܫܝܚܝܬܐ 2023 ܗܘܝܐ ܡܠܝܬܐ ܡܢ ܪ̈ܚܡܐ ܕܡܪܝܐ ܐܠܗܐ ܥܠ ܥܕܬܢ ܘܐܘܡܬܢ ܓܘܢܐܝܬ. ܕܗܘܝܐ ܚܕܐ ܫܢܬܐ ܕܩܪܒܢܬܐ ܕܟܠܢ ܠܘܬ ܚܕ ܗܘ ܐܚܪܢܐ ܐܝܟ ܐܚܘܢܘ̈ܬܐ ܘܚܬܘ̈ܬܐ، ܒܚܕ ܚܘܒܐ ܡܪܢܝܐ. ܛܝܒܘܬܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ ܕܫܬܡܠܗ ܥܡ ܟܠܢ ܠܥܠܡ ܥܠܡܝܢ. ܐܡܝܢ. ܗܕܝܐ ܒܬ ܛܠܒܚ ܡܢ ܩܕܝܫܘܬܐ ܕܐܒܘܢ ܡܥܠܝܐ ܡܪܝ ܦܛܪܝܪܟܝܣ ܩܕܝܫܘܬܐ ܡܪܝ ܐܘܐ ܬܠܝܬܝܐ ܩܕ ܦܩܕ ܘܡܩܪܒ ܘܡܡܠܐ ܒܐܗܐ ܦܘܪܣܐ ܡܚܕܝܢܐ. ܐܢ ܒܣܡܐ ܠܘܟܘܢ ܟܣܠܝ ܦܩܕܘܢ. ܒܪܟ ܡܪܝ. ܐܪܚܢ ܡܝܩܪ̈ܐ، ܩܒܘܠܘܟܘܢ ܝܘܚ ܪܒܐ ܒܫܝܢܐ، ܡܥܠܝܘܬܐ ܕܘܙܝܪܐ ܕܐܘܩܦ ܘܕܥܠܬܐ ܬܘܕܝܬܢܝܬܐ، ܡܝܩܪܐ ܦܫܬܝܘܢ ܨܕܩ، ܡܥܠܝܘܬܐ ܕܘܙܝܪܐ ܕܡܨܥܝ ܡܡܛܝܬ̈ܐ ܘܕܚܘܒܪ̈ܐ ܕܐܩܠܝܡܐ ܕܟܘܪܕܣܬܢ، ܡܝܩܪܐ ܐܢܘ ܓܘܗܪ، ܡܥܠܝܘܬܐ ܕܘܙܝܪܐ ܕܦܘܠܚܢ̈ܐ ܟܘܝܢ̈ܐ، ܡܝܩܪܐ ܐܝܕܝܢ ܡܥܪܘܦ، ܡܛܦܨܢܐ ܕܫܘܠܛܢܐ ܕܐܩܠܝܡܐ ܕܟܘܪܕܣܬܢ، ܡܝܩܪܘܬܗ ܢܘܙܕ ܗܕܝ، ܘܡܥܠܝܘܬܗ ܕܗܘܦܪܟܐ ܕܐܪܒܝܠ، ܡܝܩܪܐ ܐܘܡܝܕ ܚܘܫܢܐܘ، ܘܟܠܗ ܐܪ̈ܚܐ ܡܝܩܪ̈ܐ ܡܡܬܠܢ̈ܐ ܕܫܘܠܛܢܐ ܕܐܩܠܝܡܐ ܕܟܘܪܕܣܬܢ، ܘܕܐܘܦ ܙܐ ܕܦܢܝܬ̈ܐ ܕܥܢܟܒܐ ܘܕܗܘܟ، ܘܒܢܝ̈ ܐܘܡܬܢ ܐܬܘܪܝܬܐ ܥܡ ܓܒ̈ܐ ܐܬܘܪ̈ܝܐ ܒܡܫܬܐܠܢ̈ܐ ܘܒܪ̈ܝܫܢܐ ܕܝܗ ܓܘܢܐܝܬ، ܟܠܘܟܘܢ ܐܪ̈ܚܐ، ܫܠܡܐ ܥܡܘܟܘܢ. ܡܝܘܢ̈ܢܝ ܒܪܝܙ، ܪܝܙܕܪ ܘܙܝܪ ܐܘܩܦ ܘܟܪܘܒܪܝ ܐܝܢܝ ܟܐܟ ܦܫܬܝܘܢ ܨܕܩ، ܪܝܙܕܪ ܘܙܝܪ ܓܘܣܢܘܐ ܘܓܝܢܕܢ ܟܐܟ ܐܢܘ ܓܘܗܪ ܥܒܕܘܟܐ، ܪܝܙܕܪ ܘܙܝܪ ܗܪܝܡ ܒܘ ܟܪܘܒܪܝ ܦܝܟܬܟܢ ܟܐܟ ܐܝܕܢ ܡܥܪܘܦ، ܪܝܙܕܪ ܢܘܝܢܪܝ ܣܪܘܟܝܬܝ ܗܪܝܡ ܟܐܟ ܢܘܙܕ ܗܕܝ، ܪܝܙܕܪ ܦܪܝܙܓܪܝ ܗܘܠܝܪ ܟܐܟ ܐܘܡܝܕ ܚܘܫܢܐܘ، ܣܪܓܡ ܢܘܝܢܪܝ ܦܪܬܐ ܣܝܣܝܟܢ ܘܕܡ ܘܕܣܓܟܢܝ ܚܘܟܘܡܬܝ ܗܪܝܡܝ ܟܘܪܕܣܬܢ، ܙܘܪ ܒܚܝܪ ܒܝܢ. ضيوفنا الكرام، معالي وزير الأوقاف والشؤون الدينية السيد بشتيوان صادق، معالي وزير النقل والاتصالات السيد آنو جوهر عبدوكا، معالي وزير الإقليم وشؤون المكونات السيد أيدن معروف، معالي ممثل رئاسة الإقليم السيد نوزاد هادي، معالي محافظ أربيل السيد أميد خوشناو، وجميع ممثلي الأحزاب ومؤسسات حكومة إقليم كردستان، أهلا بكم. ܩܒܘܠܘܟܘܢ ܝܘܚ ܒܫܝܢܐ ܒܕܐܗܐ ܪܡܫܐ ܓܘ ܥܕܬܐ ܕܟܘܪܣܝܢ ܦܛܪܝܪܟܝܐ ܕܡܪܝ ܝܘܚܢܢ ܡܥܡܕܢܐ ܠܐܟܐ ܒܥܢܟܒܐ ܒܐܪܒܝܠ، ܒܦܘܪܣܐ ܡܚܕܝܢܐ ܕܪܘܫܡܐ ܕܩܘܕܫܐ، ܒܦܘܪܣܐ ܕܥܐܕܐ ܕܝܠܕܐ ܕܡܪܢ ܘܦܪܘܩܢ ܝܫܘܥ ܡܫܝܚܐ. ܒܪܘܟܐ ܝܘܚ ܠܕܐܗܐ ܥܐܕܐ ܩܐ ܟܠܗ ܐܚܘܢܘ̈ܬܢ ܡܫܝܚܝ̈ܐ، ܒܢܝ̈ ܥܕܬܢ، ܚܬܘ̈ܬܢ، ܘܩܐ ܟܠܗ ܚܝܢ̈ܐ ܕܐܩܠܝܡܐ ܕܟܘܪܕܣܬܢ، ܘܓܘ ܟܠܗ ܐܬܪܐ ܕܥܝܪܩ ܓܘܢܐܝܬ، ܘܗܪ ܗܕܟ ܓܘ ܟܠܗ ܡܬܥܡܪܢܝܬܐ. ئەمڕۆ بە خۆشحاڵییەوە لەم ئێوارەیە پێشوازیتان لێ دەکەین لە کەنیسەی کورسی پاتریارکی ܟܢܝܣܝ ܡܪܝ ܝܘܚܢܢ ܡܥܡܕܢ ܠܐ ܗܘܠܝܪ، ܒܡ ܒܘܢܐ ܕܠܪܦܝܢܐ ܘܦܝܪܘܙܐ ܝܕܝ لەدایکبوونی یەسوع المەسیح، پیرۆزبایی خۆمان ئاراستەی ئیماندارانی مەسیحی برا کەنیسەکان لە هەرێمی کوردستان و لە عێراق بەگشتی و لە هەموو جیهاندا دەکەین. نستقبلكم بفرح في هذا المساء في كنيسة الكرسي البطريركي، كنيسة مار يوحنا المعمدان في عينكاوة أربيل، بهذه المناسبة المفرحة والمقدسة لميلاد سيدنا ومخلصنا يسوع المسيح. نبارك بهذا العيد لجميع إخوتنا المسيحيين أبناء الكنائس الشقيقة الساكنين في إقليم كردستان وفي العراق عامة، وأيضا لجميع المسكونة. ܘܒܙܐ ܘܒܦܪܝܫܘܬܐ ܒܛܠܒܐ ܝܘܚ ܕܐܗܐ ܫܢܬܐ ܚܕܬܐ 2023 ܗܘܝܐ ܚܕܐ ܫܢܬܐ ܡܠܝܬܐ ܡܢ ܫܝܢܐ ܘܫܠܡܐ ܘܐܡܝܢܘܬܐ ܩܐ ܫܘܠܛܢܐ ܘܩܐ ܟܠܗ ܚܝܢ̈ܐ ܕܐܩܠܝܡܐ ܕܟܘܪܕܣܬܢ ܘܩܐ ܟܠܗ ܐܬܪܐ ܕܥܝܪܩ ܓܘܢܐܝܬ، ܕܠܐ ܦܘܪܫܘܢܝܐ ܕܬܘܕܝܬܐ ܘܕܐܘܡܬܢܝܘܬܐ، ܗܝ ܟܠܢ ܝܘܚ ܪ̈ܥܝܬܐ ܘܐܚܘܢܘ̈ܬܐ ܓܘ ܐܬܪܢܝܘܬܐ. هەروەها نزا دەکەین بۆ ئەوەی ساڵی نوێ 2023 ببێتە ساڵێکی پڕ لە تەناهی و ئاشتی بەردەوام بۆ حکومەت و بۆ دانیشتوانانی هەرێمی کوردستان و بۆ عێراق بەگشتی، بێ جیاوازی لە ئایین و نەتەوە، چونکە ئێمە هەموومان براین لە نیشتیمان. وأيضا نصلي لكي تكون السنة الجديدة 2023 سنة مملوءة من الأمن والسلام الدائمين للحكومة ولجميع الساكنين في إقليم كردستان ولبلد العراق عامة، من دون تفرقة في الدين أو القومية، لأننا جميعا إخوة في الوطن. ܛܒܬܐ ܕܚܕ ܝܠܗ ܛܒܬܐ ܕܟܠܢ، ܘܢܦܠܬܐ ܕܚܕ ܐܠܗܐ ܕܠܐ ܥܒܕ ܝܠܗ ܢܦܠܬܐ ܩܐ ܟܠܢ. ܒܘܬ ܕܐܗܐ ܘܠܝܬܐ ܝܠܗ ܥܠ ܩܕܠܐ ܕܟܠܢ ܡܚܕܕܐ، ܪ̈ܫܢܐ ܦܪ̈ܝܫܐ ܕܫܘܠܛܢܐ، ܪ̈ܫܢܐ ܘܟܪܘܙܐ ܬܘܕܝܬܢܝ̈ܐ، ܘܟܠ ܚܕ ܪܥܝܬ، ܝܥܢܝ ܒܪܘܢܐ ܕܐܬܪܐ، ܕܒܢܚ ܘܡܩܘܝܚ ܠܐܩܠܝܡܐ ܘܠܐܬܪܐ ܟܠܗ ܒܕܒܚܬܢ ܘܟܠܫܬܢ ܩܐ ܒܘܬ ܚܛܪ ܕܒܝܬܢ. ܘܐܗܐ ܒܛܠܒܐ ܝܠܗ ܕܟܠ ܚܕ ܬܡܡ ܒܡܗܘܡܢܘܬܐ ܘܒܕܒܚܬܐ ܕܓܢܐ ܠܗܘ ܓܪܐ ܕܦܝܫܐ ܝܠܗ ܣܘܦܝܐ ܒܐܝܕܗ ܩܐ ܝܘܬܪܢܐ ܕܟܠ. هەر شتێکی باش بۆ یەکێکمان بەدی هات، ئەوا لە بۆ هەموومان بەدی دەبێت. وە کەوتنی یەکێکمان خوا نەکا، کەوتنی هەموومانە. لێرەدا ئەرکی سەرشانی هەموومان و سەرجەم بەرپرسەکانە، هەر یەک لە شوێن و پلەی خۆی، و بەرپرسی سەرجەم ئایینەکان، بۆ بەهێزکردنی و بنیاتنانی هەرێم و وڵاتە بەگشتی، لە ڕێگەی قوربانیدان و کاری بەردەواممان لە پێناو سوودگەیاندن بۆ ماڵەکەمان. و ئەمەش ڕوودەدات بە کارکردنی هەر تاکێک لە ئێمە لە شوێنی خۆی بۆ ئەوەی هەموو لایەک سوودبەخش بێت. ما يتحقق لفرد منا من فضائل يتحقق للكل، وما يصيب له لا سامح الله يصيبنا جميعا. ولهذا من واجبنا جميعا وجميع المسؤولين بحسب مواقعهم ومناصبهم، وكذلك رؤساء الأديان، يتطلب منا تقوية وبناء الإقليم والبلد بشكل عام بتضحياتنا وعملنا الدؤوب من أجل ديمومة بلدنا، وهذا يتحقق بعمل كل واحد من موقعه لكي يستفيد الجميع. ܚܘܬܡܐ ܡܩܪܘܒܐ ܝܘܚ ܩܘܒܠܛܝܒܘܬܐ ܪܒܬܐ ܐܘܦ ܙܐ ܡܢ ܟܠܗ ܝܗܘܕܝ̈ܐ ܕܐܩܠܝܡܐ ܕܟܘܪܕܣܬܢ، ܒܦܪܨܘܦܐ ܕܡܕܒܪܢܐ ܕܝܗܘܕܝ̈ܐ ܕܐܩܠܝܡܐ ܠܐܟܐ ܓܘ ܐܪܒܝܠ، ܩܐ ܟܣܝܬܐ ܕܐܗܐ ܬܫܡܫܬܐ ܩܕܝܫܬܐ ܕܥܐܕܐ ܕܝܠܕܐ ܕܡܪܢ ܠܐܟܐ ܡܢ ܥܕܬܢ ܒܐܪܒܝܠ. ܘܗܪ ܗܕܟ ܡܩܪܘܒܐ ܝܘܚ ܩܘܒܠܛܝܒܘܬܐ ܩܐ ܡܡܛܝܬܐ ܕܐܗܐ ܚܠܡܬ ܩܕܝܫܬܐ ܠܚܝܢ̈ܐ ܕܐܬܪܐ ܕܥܝܪܩ ܓܘܢܐܝܬ ܒܡܨܥܝܘܝܬ̈ܐ ܕܐܬܝܪ̈ܝܬܐ ܥܝܪ̈ܩܝܐ. ܘܡܢܕܪܫ ܐܝܬܠܢ ܩܘܒܠܛܝܒܘܬܐ ܡܢ ܐܬܝܪ̈ܝܬܐ ܐܬܘܪ̈ܝܬܐ ܕܝܢܐ ܗܙܪ ܥܡܢ ܒܕܐܗܐ ܪܡܫܐ. سوپاسی ڕاگەیاندنی هەرێمی کوردستان دەکەین و عێراق و ئاشوورییەکان بۆ ڕووماڵکردنی قوداسی ئیلاهی. خوا هەموو لایەک پیرۆز بکات. سوپاس بۆ ئامادەبوونتان. نشكر إعلام إقليم كردستان والإعلام العراقي والآشوري لتغطية القداس الإلهي. الرب يبارككم جميعا وشكرا لحضوركم. ܡܢܕܪܫ ܡܪܝܐ ܒܪܟ ܩܐ ܟܠܘܟܘܢ، ܗܘܝܬܘܢ ܒܣܝܡ̈ܐ ܪܒܐ ܩܐ ܗܕܝܪܘܬܘܟܘܢ. زۆر سپاس، شكرا جزيلا. شكرا. شكرا. نيابة عن كاك نێچیرڤان بارزانی، كل عام وأنتم بخير سيدنا. سلام من أجلي. شكرا. شكرا. سيدنا، ئەوە کاک بڵند مەسئول فەرع حزبی خاتێ. ܩܘܡ ܫܦܝ ܟܠܗ ܒܚܕܘܬܐ ܘܦܨܝܚܘܬܐ، ܛܠܒܚ ܘܐܡܪܚ: ܡܪܢ ܪܚܡ ܥܠܢ. ܘܐܠܗܐ ܕܟܠܗ ܝܗܒܠܬܐ ܕܠܒܐ، ܒܛܠܒܐ ܝܘܚ ܡܢܘܟ. ܦܪܘܩܢ ܘܐܟܠܢܐ ܕܚܡܢ ܘܡܬܓܒܪܢܐ ܕܟܠ، ܒܛܠܒܐ ܝܘܚ ܡܢܘܟ. ܒܘܬ ܫܝܢܐ ܘܣܘܙܓܪܐ ܘܩܘܝܡܐ ܕܟܠܗ ܥܠܡܐ ܘܕܟܠܗ ܥܕܬ̈ܐ، ܒܛܠܒܐ ܝܘܚ ܡܢܘܟ. ܒܘܬ ܐܬܪܢ ܘܒܘܬ ܟܠܗ ܐܬܪ̈ܘܬܐ ܘܒܘܬ ܐܢܝ ܕܒܗܝܡܢܘܬܐ ܒܥܡܪܐ ܝܢܐ ܓܘܝܗܝ، ܒܛܠܒܐ ܝܘܚ ܡܢܘܟ. ܒܘܬ ܡܘܙܓܐ ܕܗܘܐ ܘܦܪܝܘܬܐ ܕܫܢܬܐ ܘܡܚܨܘܠܐ ܕܛܥܘܢܝܬ̈ܐ، ܘܒܘܬ ܬܘܪܨܐ ܕܟܠܗ ܥܠܡܐ، ܒܛܠܒܐ ܝܘܚ ܡܢܘܟ. ܒܘܬ ܚܘܠܡܢܐ ܕܐܒܗ̈ܝܢ ܩܕܝܫ̈ܐ، ܡܪܝ ܐܘܐ ܩܬܘܠܝܩܐ ܦܛܪܝܪܟܐ، ܘܡܪܝ ܐܒܪܝܣ ܐܦܣܩܘܦܐ، ܘܒܘܬ ܟܠܗ ܒܢܝ̈ ܚܠܡܬܐ، ܒܛܠܒܐ ܝܘܚ ܡܢܘܟ. ܐܠܗܐ ܡܪܚܡܢܐ، ܗܘ ܕܒܪ̈ܚܡܐ ܟܐ ܡܬܓܒܪ ܠܟܠ، ܒܛܠܒܐ ܝܘܚ ܡܢܘܟ. ܗܘ ܕܥܬܝܪܐ ܝܠܗ ܒܪ̈ܚܡܘܗ ܘܫܦܝܚܐ ܝܠܗ ܒܚܢܢܗ، ܒܛܠܒܐ ܝܘܚ ܡܢܘܟ. ܗܘ ܕܒܟܝܢܗ ܝܠܗ ܛܒܐ ܟܠܗ ܛܒ̈ܬܐ ܒܛܠܒܐ ܝܘܚ ܡܢܘܟ. ܗܘ ܕܒܫܡܝܐ ܟܐ ܦܐܫ ܡܫܘܒܚܐ، ܘܒܐܪܥܐ ܒܦܝܫܐ ܝܠܗ ܣܓܝܕܐ، ܒܛܠܒܐ ܝܘܚ ܡܢܘܟ. ܗܘ ܕܒܡܘܠܕܐ ܩܕܝܫܐ ܡܘܚܕܐ ܠܗ ܠܐܪܥܐ ܘܡܘܦܨܚ ܠܗ ܠܫܡܝܐ، ܒܛܠܒܐ ܝܘܚ ܡܢܘܟ. ܗܘ ܕܐܠܗ ܐܝܬ ܟܝܢܐܝܬ ܠܐ ܡܝܘܬܘܬܐ، ܘܟܐ ܥܡܪ ܓܘ ܢܘܗܪܐ ܙܪܝܒ، ܒܛܠܒܐ ܝܘܚ ܡܢܘܟ. ܦܪܘܩ ܠܟܠܢ ܡܫܝܚܐ ܡܪܢ ܒܛܝܒܘܬܘܟ، ܘܡܙܝܕ ܥܡܢ ܫܝܢܘܟ ܘܫܠܡܘܟ ܘܬܪܚܡܐ ܥܠܢ. ܓܢܬܢ ܥܡ ܚܕܕܐ ܠܒܒܐ ܘܠܒܪܘܢܐ ܘܠܪܘܚܐ ܕܩܘܕܫܐ ܡܣܦܚ. ܒܝܘܟ ܡܪܝܐ ܐܠܗܐ ܚܝܠܢܐ ܡܦܪܦܘܠܐ ܝܘܚ ܘܒܛܠܒܐ ܝܘܚ، ܡܬܡܡ ܥܡܢ ܛܝܒܘܬܘܟ، ܡܫܦܟ ܒܐܝܕܬܢ ܚܠܥܬܘܟ ܘܪ̈ܚܡܐ ܘܚܢܢܐ ܕܐܠܗܘܬܘܟ. ܗܘܐ ܠܦܘܚܠܐ ܕܓܢܗ̈ܬܐ ܕܛܝܦܘܟ، ܘܠܫܘܒܩܢܐ ܕܚܛܝܬ̈ܐ ܕܟܠܗ ܦܣܩܐ ܕܡܪܥܝܬܘܟ، ܕܓܘܒܝ ܠܘܟ ܩܐ ܕܝܘܟ ܒܛܝܒܘܬܘܟ ܘܒܪ̈ܚܡܘܟ. ܛܒܐ ܘܡܚܒܢܐ ܕܒܢܝ̈ܢܫܐ، ܡܪܐ ܕܟܠ، ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܒܪܟ ܡܪܝ، ܐܪܟܢ ܪܫܝܟܘܢ ܠܣܝܡܝܕܐ ܘܩܒܠ ܒܘܪܟܬܐ. ܗܒܠܢ ܡܪܝ ܒܚܢܢܘܟ ܟܠܢ ܒܒܪܒܪܘܬܐ ܟܠ ܝܘܡܢ̈ܐ ܕܚܝܝܢ، ܡܪܕܝܚ ܠܐܠܗܘܬܘܟ ܒܦܘܠܚܢ̈ܐ ܛܒ̈ܐ ܕܙܕܝܩܘܬܐ، ܕܡܢܝܚܝ ܘܡܣܙܓܪܝ ܠܪܙܝܐ ܚܩܝܪܐ ܕܡܪܘܬܘܟ، ܘܦܝܫܚ ܡܘܚܫܚ̈ܐ ܒܗܝܪܬܐ ܕܛܝܒܘܬܘܟ ܠܡܣܘܩܐ ܐܠܘܟ ܬܫܒܘܚܬܐ ܘܐܝܩܪܐ ܘܫܟܪܬܐ ܘܣܓܕܬܐ ܒܟܠ ܥܕܢܐ، ܡܪܐ ܕܟܠ، ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܡܝܢ. ܐܫܟܝܪܐ ܠܡܥܡܘܕܝܬܐ ܢܙܐ. ܫܒܚ ܠܡܪܝܐ ܬܫܒܘܚܬܐ ܚܕܬܐ، ܬܒܝܠ ܟܠܗܘܢ ܐܡܘܪ̈ܐ ܚܕܘܬܐ ܒܟܠܗ ܐܪܥܐ. ܬܫܒܘܚܬܐ ܘܚܕܘܬܐ ܪܒܬܐ، ܬܒܝܠ ܟܠܗ ܐܝܕ ܡܠܝܐ ܕܡܢ ܣܚܐ. ܡܘܠܕܐ ܕܡܠܟܐ ܡܫܝܚܐ، ܚܝܠܘ̈ܬܐ ܘܚܢܫ̈ܐ ܕܡܠܐܟ̈ܐ. ܥܡܢ ܫܘܝܐܝܬ ܩܐܝܢ ܘܐܡܪܝ ܬܫܒܘܚܬܐ ܠܐܠܗܐ ܒܡܪܘܡܐ، ܘܫܠܡܐ ܘܫܝܢܐ ܥܠ ܐܪܥܐ ܕܝܚܝܕܐ ܘܨܠܢܐ ܕܓܢܝ. ܘܐܬܟܪܙ ܚܝܠܐ ܒܝܕ ܥܡܐ، ܘܐܣܬܠܐ ܫܘܒܚܐ ܠܘܕܘܝ. ܬܫܒܘܚܬܐ ܕܡܪܝܢ ܐܪܬ ܥܠܝܗܘܢ. ܪܒܬܐ ܬܒܝܠ ܟܠܗ ܐܝܕ ܡܠܝܐ ܡܢ ܣܚܐ. ܡܘܠܕܐ ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ ܥܠܡܐ، ܕܒܚ ܩܘܕܫܐ ܢܗܘܐ ܕܘܟܪܢܐ ܕܒܬܘܠܬܐ ܡܪܝܡ ܗܢܓܐ ܐܡܗ ܕܡܫܝܚܐ. ܡܢ ܥܠܡ ܘܥܕܡ ܠܥܠܡ، ܐܡܝܢ ܘܐܡܝܢ. ܫܠܝܚܐ ܘܕܪܐ ܘܪ̈ܚܡܐ ܘܠܝܚܝܕܐ، ܨܠܘ ܠܗܢܓܐ ܫܝܢܐ ܒܪܝܬܐ. ܢܐܡܪ ܟܠܗ ܥܡܐ ܐܡܝܢ ܘܐܡܝܢ. ܕܘܟܪܢܟ ܐܒܘܢ ܥܠܡܐ، ܕܒܚ ܩܘܕܫܐ ܥܡ ܟܐܢ̈ܐ ܕܢܨܚ ܗܢܓܐ ܘܣܗܕ̈ܐ ܕܐܬܟܠܠ. ܟܠ ܥܢܝ̈ܕܐ ܘܩܝܡܬܐ ܫܒܝܚܬܐ ܗܢܓܐ، ܫܘܒܚܐ ܕܩܝܡ ܡܢܗܘܢ. ܐܠܗܐ ܡܪܐ ܟܠ، ܡܢܝܚ ܒܬܫܡܫܬܘܟܘܢ ܘܡܣܩܠ ܠܘܟܘܢ ܒܟܠ ܫܘܦܪܐ، ܘܡܥܬܪ ܠܘܟܘܢ ܒܟܠ ܫܘܟܢ̈ܐ ܕܚܠܥܬ̈ܐ ܠܥܠܡܝܢ، ܐܡܝܢ. ܐܡܝܢ. ܡܪܢ ܝܫܘܥ ܡܫܝܚܐ ܗܘܐ ܥܡ ܟܠܢ ܒܛܝܒܘܬܗ ܘܒܪ̈ܚܡܘܗܝ ܠܥܠܡܝܢ. ܐܡܝܢ. ܒܫܪܪܐ ܓܪ ܕܠܐ ܦܘܠܓܐ ܡܗܝܡܢܚ ܐܠܗܐ. ܥܒܘܕܐ ܕܟܠܗ ܠܝܠܐ ܡܬܚܙܝܢ ܘܕܠܐ ܡܬܚܙܝܢ، ܡܘܚܒ ܡܪܝܐ ܝܫܘܥ ܡܫܝܚܐ ܒܪܐ ܕܐܠܗܐ، ܝܚܝܕܝܐ ܒܘܟܪܐ ܕܟܠܗ ܒܪܝܬܐ، ܗܘ ܕܡܢ ܐܒܗ̈ܐ ܐܬܐ ܠܗ ܩܕܡ ܟܠܗܘܢ ܥܠܡ̈ܐ ܘܠܐ ܐܝܬ ܥܒܕ. ܐܠܗܐ ܫܪܝܪܐ ܕܡܢ ܐܠܗܐ ܫܪܝܪܐ، ܒܪ ܟܝܢܐ ܕܗܘܝ، ܘܝܕܐ ܘܬܩܢ ܥܠܡ̈ܐ ܘܕܒܪܝ ܟܠ ܡܢܕܝ. ܗܘ ܕܡܛܘܠܬܐ ܒܢܝ̈ܢܫܐ ܘܡܛܘܠ ܦܘܪܩܢܢ، ܚܝܬ ܡܫܡܝܐ ܘܐܬܓܫܡ ܡܢ ܪܘܚܐ ܕܩܘܕܫܐ ܘܗܘܐ ܒܪܢܫܐ، ܘܐܬܒܛܢ ܘܐܬܝܠܕ ܡܢ ܡܪܝܡ ܒܬܘܠܬܐ، ܚܫ ܘܣܩ ܒܝܘܡܗ ܦܘܢܛܝܘܣ ܦܝܠܛܘܣ، ܘܐܬܩܒܪ ܘܩܡ ܠܬܠܬܐ ܝܘܡܢ̈ܐ ܐܝܟ ܕܟܬܝܒ، ܘܣܠܡ ܠܫܡܝܐ ܘܝܬܒ ܡܢ ܝܡܝܢܐ ܕܐܒܗܝ، ܬܘ ܐܬܐ ܠܡܝܬܐ ܠܡܕܡܝܬܐ ܘܠܚܝ̈ܐ. ܘܚܕ ܪܘܚܐ ܕܩܘܕܫܐ، ܪܘܚܐ ܕܫܪܪܐ، ܗܘ ܕܡܢ ܐܒܐ ܢܦܩ، ܪܘܚܐ ܡܚܝܢܐ، ܘܚܕܐ ܥܕܬܐ ܩܕܝܫܬܐ ܘܫܠܝܚܝܬܐ ܩܬܘܠܝܩܝ. ܡܘܕܝܢ ܒܚܕܐ ܡܥܡܘܕܝܬܐ ܠܫܘܠܩܢܐ ܕܚܛܗ̈ܐ، ܘܩܝܡܬܐ ܕܦܓܪ̈ܢ ܘܚܝ̈ܐ ܕܠܥܠܡ ܥܠܡܝܢ، ܐܡܝܢ. ܐܠܗܐ ܡܪܐ ܕܟܠ ܗܘܐ ܥܡ ܟܠܢ ܒܟܠܢ ܒܛܝܒܘܬܗ ܘܒܪ̈ܚܡܘܗܝ ܠܥܠܡܝܢ. ܒܪܟ ܡܪܝ، ܨܠܘ ܥܠܝ ܐܚܝ̈. ܕܗܘܝ ܐܣܛܘܝܬ ܘܬܪܥܝܬ ܠܡܫܒܩ ܚܛܗ̈ܐ ܕܟܠܗܘܢ ܒܢܝ̈ܢܫܐ. ܒܪܟ ܡܪܝ ܐܚܘܢܘ̈ܬܝ، ܡܨܠܝܡܘܢ ܕܐܠܝ ܕܦܐܫ ܡܬܘܡܡܐ ܩܘܪܒܢܐ ܗܢܐ ܡܢ ܐܝܕܝܗܝ. ܫܘܒܚܐ ܠܟ ܡܫܟܢܐ ܕܒܝܢܐ، ܫܘܒܚܐ ܕܒܝܚ ܨܠܘܬ ܘܬܪܥܝܬ ܠܡܫܒܩ ܚܛܗ̈ܐ ܕܟܠܗܘܢ ܒܢܝ̈ܢܫܐ. ܒܪܟ ܡܪܝ، ܡܨܠܝܡܘܢ ܐܠܝ ܐܚܘܢܘ̈ܬܝ ܘܡܘܚܒ̈ܝ ܕܦܝܫܢ ܡܘܚܫܚܐ ܕܡܩܪܒܢ ܩܕܡ ܐܒܗ ܕܡܪܢ ܡܫܝܚܐ ܐܗܐ ܕܒܚܬܐ ܚܝܬܐ ܘܩܕܝܫܬܐ ܡܢ ܓܒܝ ܘܡܢ ܓܒܐ ܕܟܠܗ ܓܘܐ ܕܥܕܬܐ ܩܕܝܫܬܐ ܒܛܝܒܐ ܘܕܚܢܢܐ ܠܥܠܡܝܢ، ܐܡܝܢ. ܕܒܝܚ ܨܠܘܬ ܘܬܪܥܝܬ ܠܡܫܒܩ ܚܛܗ̈ܐ ܕܟܠܗܘܢ ܒܢܝ̈ܢܫܐ. ܡܢ ܓܒܐ ܕܟܠܗ ܐܢܝ ܕܝܢܐ ܚܝ̈ܐ ܘܐܢܝ ܕܝܢܐ ܡܝ̈ܬܐ، ܦܝܫܐ ܝܠܗ ܡܘܩܪܒܐ ܐܗܐ ܩܘܪܒܢܐ، ܦܐܫ ܩܒܝܠܐ ܡܢ ܚܛܝܘܬܝ ܩܕܡ ܒܝܡܐ ܨܡܢܬܐ ܕܓܘܪܘܬܘܟ ܡܪܢ ܦܬܘ̈ܬܐ ܓܠܝ̈ܐ. ܡܫܝܚܐ، ܡܩܒܠ ܗܡܙܡܢܘܟܘܢ، ܩܒܠ ܠܗܘܢ ܛܥܘܢܝ̈ܬܐ ܕܣܦܘ̈ܬܘܟܘܢ، ܘܦܚܠ ܠܗܘܢ ܓܢܗ̈ܐ ܘܚܛܝ̈ܬܐ ܕܟܠܗ ܐܢܝ ܕܝܢܐ ܡܨܝܘܬܐ ܐܠܘܟܘܢ. ܒܪܟ ܡܪܝ، ܒܪܟ ܡܪܝ، ܒܪܟ ܡܪܝ ܐܚܝ، ܨܠܘ ܥܠܝ. ܡܪܝܐ ܠܟ ܚܬܢܐ ܚܝܟܘ، ܡܪܝܐ ܚܬܢܐ ܚܝܟܘ. ܗܘ ܕܗܘܝ ܡܬܘܡܝܐ ܒܪܟܘܬܐ ܗܘܝ ܘܪܬܐ ܘܥܒܕܐ ܕܟܠ ܒܪܝܬܐ ܡܠܟܐ ܡܫܒܚܐ ܕܥܒܕ ܪܒܬܐ ܕܡܕܪܟܢ. ܒܫܒܝܚܬܐ ܘܡܪܝܬܐ ܕܡܬܡܠܢ ܐܕܘܢ ܕܒܪܢܘܬܐ ܬܡܝܬܐ ܘܬܚܠܬܢ. ܕܘܝܕ ܐܢܫܘܬܢ ܨܠܝܚ ܝܕܥܚ ܡܪܢ ܝܫܘܥ ܡܫܝܚܐ ܥܒܕ ܠܢ ܚܘܕܬܐ ܕܚܝ̈ܐ ܚܕܬܐ. ܝܗܒܬ ܠܢ ܪܒܘܢܐ ܕܪܘܚܐ ܕܚܘܫܒ ܠܒܘ̈ܬܢ ܝܕܥܬܐ ܬܘܪܙܐ ܕܐܢ ܫܒܝܚܐ ܘܩܕܝܫܐ ܘܐܠܗܝܢ. ܬܫܒܝܬܐ ܘܡܬܓܘܬܐ ܟܝܕܐ ܫܡܝܢܐ ܠܘ ܒܪܟܘܬ ܢܩܠ ܘܕܢܩܠ ܠܢ ܘܠܓܒ ܠܡܨܪ ܘܫܬܝܬܐ ܥܡܟܘܟܘܢ. ܠܐ ܡܪܐ ܕܚܘܪܒܐ ܘܣܝܪܘܬܢ ܘܚܠܫܘܬܢ، ܐܠܐ ܒܛܝܒܘܬܐ ܘܪ̈ܚܡܐ ܫܦܝܥܐ ܡܠܝܡܐ ܛܝܒܘܬܐ ܕܪܘܚܐ ܕܩܘܕܫܐ. ܡܬܩܝܡܝ ܠܢ ܩܕܡܝ ܦܪܬܐ ܕܚܝܬܐ ܡܩܪܒܝ ܠܢ ܕܒܚܬܐ ܕܐܗܐ ܚܝܬܐ ܘܩܕܝܫܐ ܡܩܒܠܬܐ ܘܠܐܕܡܐ. ܛܝܒܘܬܐ ܘܪ̈ܚܡܐ ܢܫܝܚ ܩܕܡܝܟ. ܐܡܝܢ. ܛܝܒܘܬܐ ܘܪ̈ܚܡܐ ܢܫܝܚ ܩܕܡܝܟ. ܥܡ ܟܠܗܘܢ ܐܠܗ ܕܒܢܐ ܠܢ ܫܦܪ ܠܟ ܛܝܒܘܬܐ ܘܪ̈ܚܡܐ ܘܕܝܚܝܕܐ. ܐܝܓܗ ܕܠܟ ܡܪܝ ܘܠܗ ܘܠܪܘܚܐ ܕܩܘܕܫܐ، ܫܘܒܚܐ ܘܐܝܩܪܐ ܘܬܘܕܝܬܐ ܘܣܩܬܐ ܢܣܩ ܐܝܓܗ، ܗܫܡ ܘܒܟܠ ܙܒܢ ܘܠܥܠܡ ܥܠܡܝܢ. ܗܡܝ ܫܠܡܐ ܥܡܟܘܢ. ܡܪܝܐ ܐܠܗܐ ܚܝܠܢ ܡܠܟ ܚܝܠܢ ܡܨܠܚ ܘܪ̈ܚܡܬܐ ܡܕܪܢ ܚܛܝܬܐ. ܗܫܘܢ ܕܐܝܩܪܐ ܠܡܓܕܘܬܐ ܕܚܝܬܐ ܘܩܕܝܫܬܐ ܡܩܘܒܠܬܐ. ܐܕܘܢ ܐܢܐ ܕܟܠ ܓܗܐ ܘܬܫܒܘܚܬܐ ܠܒܒܐ ܘܠܒܪܘܢܐ ܘܠܪܘܚܐ ܕܩܘܕܫܐ. ܘܒܝܡܐ ܟܠܗ ܥܕܢܐ ܕܡܟܢܘܫܝܐ ܕܥܕܬܐ، ܘܚܠܦ ܚܝ̈ܐ ܘܫܝܢܐ ܕܥܠܡܐ، ܘܚܠܦ ܟܠܝܠܐ ܫܬܐ ܕܠܕܒܪܐ ܒܪܫܬܐ ܡܠܐ ܒܛܝܒܘܬܐ، ܘܚܠܦ ܟܠܗ ܝܠܕ̈ܐ ܕܥܕܬܐ ܕܫܡܥ ܠܡܣܘܐ ܕܩܘܪܒܢܐ ܐܢܐ ܕܪܕܡܝܗܝ، ܘܚܠܦ ܟܠ ܥܒܕ̈ܐ ܓܘ ܡܬܐ ܕܩܝܡܝ ܩܕܡܝܗܝ ܒܥܐܕܐ ܐܢܐ. ܚܠܦ ܟܠܗܘܢ ܘܚܠܦ ܟܠܢ ܕܩܒܠ ܩܘܪܒܢܐ ܐܢܐ ܠܥܠܡܝܢ ܐܡܝܢ. ܛܝܒܘܬܐ ܓܠܦܐ ܓܪܒܬܢܐ ܚܕ ܡܫܝܚܐ ܒܪܝܟܐ ܕܩܕܡ ܟܠ ܥܝܪܐܝܬ ܘܚܒܝܛܐܝܬ ܥܒܕ ܟܫܦ ܥܕܢܐ ܐܢܐ. ܢܫܠܢ ܐܡܪܚ ܕܡܠܠ ܡܢ ܕܡܨܠܐ ܒܠܒܢ ܨܠܐ. ܘܒܫܠܝܐ ܘܒܕܚܠܬܐ ܗܘܝܬܘܢ ܩܝܡܝܢ ܘܡܨܠܝܢ. ܫܠܡܐ. ܒܫܡܐ ܙܒܝܪܐ ܒܫܒܚܐ ܕܬܠܝܬܝܘܬܐ ܡܫܒܚܬܢ ܕܒܪܟ ܒܣܡܢ ܣܝܡܢ ܐܝܩܪܟ ܘܠܚܘܣܝܢ ܠܥܠܡܝܢ ܐܡܝܢ. ܐܡܝܢ. ܢܒܣܡ ܠܟ ܡܪܢ ܘܐܠܗܢ، ܒܛܪܢܝܐ ܕܡܩܪܒܝܢ ܠܟ ܕܡܬܚܐ ܩܕܝܫܐ، ܗܘܝ ܟܠܓܐ ܫܒܝܚܐ، ܘܢܐܘܐ ܠܚܕܘܬܐ ܕܫܡܟ ܩܕܝܫܐ، ܘܕܚܘܣܝܐ ܕܥܒܕܝܟ ܘܕܡܪܥܝܬܟ، ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܐܝ ܡܫܝܚܢ ܚܝܠܟܘܢ ܕܥܒܕܘܢ ܨܒܝܢܐ ܒܐܡܝܢܘܬ. ܡܫܝܚܢ ܙܐ ܓܘ ܡܪܘܬܟ ܡܠܟܘܬܐ ܕܫܡܝܐ. ܛܝܒܘܬܐ ܕܡܪܢ ܝܫܘܥ ܡܫܝܚܐ ܐܝܢ ܓܘ ܚܘܒܐ ܕܐܠܗܐ ܐܒܐ، ܘܫܘܬܦܘܬܐ ܕܪܘܚܐ ܕܩܘܕܫܐ، ܬܗܘܐ ܥܡ ܟܠܢ ܐܝܢ ܓܘ ܗܫܡ ܘܒܟܠܙܒܢ ܘܠܥܠܡ ܥܠܡܝܢ. ܐܡܝܢ. ܠܥܠ ܒܡܪܘܡܐ ܐܠܝ ܒܬܪ ܕܛܚܝܢܐ ܬܫܒܘܚܬܐ ܐܝܢ ܓܗ ܟܕ ܠܝܬ ܫܠܝܐ ܠܡܫܡܐ ܕܓܦܝܗܝ ܘܕܚܪ̈ܘܡܐ ܘܠܗܘܠܠܐ، ܠܚܙܐ ܐܢܝ ܕܩܘܕܫܝܗܝ ܕܨܪܦ ܐܝܢ ܓܗ ܬܡܢ ܝܘܢ ܡܕܥܝܟܘܢ. ܩܘܪܒܢܐ ܚܝܐ ܘܡܠܝܠܐ ܕܪܫܝܬܐ ܐܝܢ ܓܗ ܕܒܚܐ ܠܗ ܕܒܝܚܐ ܘܡܩܒܘܠ ܕܒܪ ܓܢܣܢ ܕܢܒܝ̈ܐ ܒܪܙܐ ܨܘܠܡܢܘ. ܘܫܠܝܚ̈ܐ ܒܐܫܟܪܐ ܡܘܟܪܙ ܠܗܘܢ، ܘܣܗܕ̈ܐ ܒܕܡܐ ܕܚܕܠܗ ܙܒܝܢ ܠܗܘܢ. ܘܡܠܦܢ̈ܐ ܓܘ ܥܕܬ̈ܐ ܡܦܘܫܩ ܠܗܘܢ، ܘܟܗܢ̈ܐ ܥܠ ܡܕܒܚ ܩܘܕܫܐ ܕܒܚ ܠܗܘܢ. ܘܡܫܡܫܢ̈ܐ ܥܠ ܪܢܢ̈ܐ ܛܥܢ ܠܗܘܢ، ܘܛܝܦ̈ܐ ܩܐ ܚܘܣܝܐ ܓܢܬ̈ܐ ܢܣܒ ܠܗܘܢ. ܡܢ ܓܒ ܟܠܗ ܒܪܝܬܐ ܡܢ ܩܝܣܐ، ܠܐܠܗܐ ܡܪܐ ܟܠ ܦܝܫܐ ܝܠܗ ܡܘܩܪܒܐ. ܡܪܝܐ، ܡܪܝܐ، ܡܓܠܬ ܒܬ ܡܓܕܘ ܦܪܣܝ ܡܢܟ، ܢܓܡܬ ܬܫܡܫܬܐ ܕܚܝܬܐ ܩܕܝܫܬܐ ܡܢ ܟܠ ܒܝܫܘܬܐ ܡܪܐ ܬܘܪܙܐ ܒܪܚ ܒܫ ܕܪܝܕܐ ܕܟܠ ܡܫ. ܒܪܟ ܡܪܝ، ܒܪܟ ܡܪܝ، ܒܪܟ ܡܪܝ، ܐܚܝ ܨܢܘܢܝ. ܝܐ ܡܪܝ ܟܠ ܝܘܡܝܢ، ܝܐ ܡܪܝ ܟܠ ܡܝܙܕܐ ܚܙܘܢܝܢ، ܫܒܩ ܐܘܫܥܢܐ ܡܘܕܝ ܪܫܡܐ ܩܕܝܫܐ ܡܣܓܕ ܡܪܐ ܬܘܟܠܐ ܬܪܘܚ ܕܘܟܐ ܠܐ ܚܠܐ ܘܕܫܪܪܐ، ܐܦܝܐ ܕܡܢ ܥܠܡ ܠܘܪܚ ܝܚܝܕܝܐ ܡܪܢ ܝܫܘܥ ܡܫܝܚܐ ܘܪܘܚܐ ܕܩܘܕܫܐ ܠܥܠܡ ܥܠܡܝܢ. ܐܢܬ ܐܢܬ ܡܪܐ ܘܥܒܘܕܐ ܕܟܠ ܡܢܕܝ ܚܙܘܢ ܠܐ ܡܢܕܝ ܚܙܐ. ܕܘܝܕ ܒܪܟ ܝܚܝܕܝܐ ܐܠܗܐ ܡܬܘ ܕܗܘܝܘ ܢܘܗܪܐ ܬܫܒܘܚܬܘܟ ܘܣܡܚܬ ܡܢܟ ܘܣܡܪܐ ܕܝܬܘܬܘܟ ܒܪܝܬ ܒܬ ܚܢ ܫܡܝܐ ܘܪܘܚ ܕܗܘܢ. ܘܪܘܚܐ ܕܩܘܕܫܐ ܪܘܚܐ ܕܫܪܪܐ ܗܘ ܡܢܟ ܗܘܝܬ ܗܘ ܟܠ ܟܝܢܐ ܡܠܝܠܐ ܡܢܕܝ ܚܙܐ ܡܢܕܝ ܚܙܢ. ܒܬ ܚܝܠܝ ܡܬ ܚܫܝ ܡܫܠܡ ܡܣܩܐ ܬܫܒܘܚܬܐ ܠܐܠܗܘܬܐ ܘܣܓܕܬܐ. ܕܚܕܡܟ ܐܠܗܐ ܘܕܫܪܪܐ ܒܚܕܡ ܒܪܟ ܝܚܝܕܝܐ ܡܪܢ ܝܫܘܥ ܡܫܝܚܐ ܒܚܕܡ ܪܘܚܐ ܕܩܘܕܫܐ ܩܝܡܝܢܐ ܐܠܦ ܐܠܦܝܢ ܬܠܬܐ ܪܒܘ ܪܒܘܢ ܡܠܐܟ̈ܐ ܩܕܝܫ̈ܐ ܗܢܘ ܕܠܘܣܐ ܡܬ ܚܝܢ ܕܡܝܢܘܬܐ ܣܒܝܢܘܢ ܠܫܡܟ ܪܒܐ ܘܩܕܝܫܐ ܒܬܫܒܘܚܬܐ ܡܢܬܐ ܡܩܕܫܝܢ ܘܫܘܝܬܐ ܡܪܐ ܒܛܝܒܘܬܐ. ܐܦܠ ܓܢ ܣܡܚܝ ܠܗ ܕܘܢܝܐ ܫܡܝܘܬܐ ܕܡ ܟܢܫܐ ܟܠ ܕܠܝܐ ܡܪܘܬܐ ܫܪܝܬܐ ܫܪܝܬܐ ܕܟܠ ܬܫܒܘܚܬܐ ܘܐܝܩܪܐ ܢܣܩܘܢ ܡܝܠܝܢ ܕܚܘܠܙܘܢ ܚܕܡ ܪܒܘܬܐ ܕܩܕܝܫܘܬܐ ܡܝܒܝܢ ܡܫܒܚܘ ܠܬܠܝܬܐ ܘܫܒܚܬܐ ܗܝ ܕܘܬܠܬܐ ܩܢܘܡ ܫܡܝܢܐ ܡܙܕܝܩܐ ܡܬܘܕܝܢ. ܐܡܝܢ. ܗܝ ܕܘܬܠܬܐ ܩܢܘܡ̈ܐ ܫܘܝܐ ܘܠܐ ܙܕܝܩܐ ܡܬܘܕܝܢ. ܟܕ ܩܐܝܢ ܓܡ ܘܡܫܒܚܝܢ ܘܕܠܐ ܫܠܘܐ ܘܩܪܝܢ ܓܡ. ܐܢ ܓܐ ܐܢܐ ܐܠܢܐ ܘܐܡܪܝܢ. ܩܕܝܫ، ܩܕܝܫ، ܩܕܝܫ ܡܪܝܐ ܐܠܗܐ ܚܬܢܐ ܕܫܡܝܐ ܘܬܫܒܘܚܬܐ ܟܢܐ ܕܫܡܝܐ ܘܪܡܐ ܘܢܝܢܐ ܡܪܝܐ. ܩܕܝܫܐ ܕܐܠܗܐ ܘܕܫܪܪܐ ܘܕܡܢ ܡܫܬܡܟ ܪܒܐ ܕܫܡܝܐ ܘܪܡܐ. ܩܕܝܫܐ ܒܪܘܢܐ ܕܡܪܝܐ ܬܚܘܒܝ ܠܗ ܘܩܕܝܫܐ ܒܪܘܢܐ ܕܡܪܝܐ ܬܚܘܒܝ ܠܗ ܡܬܩܕܫ. ܘܝܠܝ، ܘܝܠܝ ܬܘܢܐ ܡܬܘܚܢܐ ܕܡܣܒܬܐ، ܘܝܢܐ ܛܡܐ ܛܡܐ ܣܒܬܐ، ܡܬܪܝ، ܡܬܪܝ ܘܐܬܪܐ ܗܢܐ ܩܝܡܢܐ ܙܝܬ ܠܝܬܘܢ ܒܝܬܐ ܕܐܢܐ ܗܢܐ ܘܬܪܢ ܫܡܝܐ. ܗܫܐ ܬܝܒܐ ܛܝܒܘܬܐ ܓܠܢ ܡܪܝܐ، ܗܫܐ ܬܝܒܐ ܛܝܒܘܬܐ ܓܠܢ ܡܪܝܐ. ܕܟܐ ܛܡܘܬܢ ܩܕܝܫ ܣܦܬܢ ܚܠܦ ܡܥܩܠܐ ܕܣܪܬ ܩܕܫܐ ܣܒܘܢ. ܫܪܝܪܐܝܬ ܡܪܝܐ، ܫܪܝܪܐܝܬ ܡܪܝܐ، ܩܕܝܫܐ، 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 ܐܠܗܐ ܘܕܫܪܪܐ، ܩܕܝܫܐ ܘܒܪܟ ܝܚܝܕܝܐ ܡܪܢ ܝܫܘܥ ܡܫܝܚܐ، ܩܕܝܫܐ ܘܕܫܪܪܐ، ܘܒܪܘܚܐ ܕܩܘܕܫܐ ܟܝܢܐ ܐܠܗܐ ܝܕܥ ܠܝ، ܩܕܝܫܬܐ، ܩܕܝܫ ܡܝ، ܩܕܝܫ ܡܫܝܚܐ، ܩܕܝܫ ܡܫܝܚܐ، ܟܠ ܡܫܝܚܐ، ܩܕܝܫ ܡܫܝܚܐ، ܣܓܕܝܢ ܠܟ ܡܪܝ، ܣܓܕܝܢ ܠܟ ܡܪܝ، ܡܘܕܝܢ ܠܟ ܡܫܟܚܝܢ ܠܟ، ܘܕܝܬ ܘܚܬܡ. ܕܥܒܕܢ ܣܒܒ ܕܡܚܝܬ ܡܢ ܫܡܝܐ ܘܒܫܢܫܘܬܢ ܦܓܪܐ ܡܝܘܬܐ ܘܢܦܫܐ ܡܝܘܬܐ، ܡܝܘܬܐ ܡܒܬܘܠܬܐ ܩܕܝܫܬܐ، ܚܝܠܐ ܕܪܘܚܐ ܕܩܘܕܫܐ ܒܝܠܗ ܫܡܝ ܘܡܬܗܕܪ ܘܩܡܬܐ ܕܡܪܬܐ ܘܕܡܢ ܫܡܝܬܐ ܗܫܐ ܒܝܘܡܢ ܝܫܘܥ ܡܫܝܚܐ. ܢܫܡܥ ܨܠܘܬܐ. ܡܫܝܚܐ، ܩܒܠ ܩܘܪܒܢܐ. ܡܫܝܚܐ، ܙܐ ܟܘܡܪܘܬܟ ܡܠܟܘܬܐ ܕܫܡܝܐ. ܢܨܠܒ ܕܒܚܬܐ ܗܕܐ ܕܡܪܐ ܘܐܢܬ. ܚܠܦܟ ܘܚܠܦܢ ܘܚܠܦ ܟܠܗ ܥܠܡܐ ܡܢ ܣܟ̈ܐ. ܚܪ ܘܡܣܟܠ ܛܝܒܘܬܐ ܘܪܚܡܐ ܠܥܠܡܝܢ ܐܡܝܢ. ܐܦ ܐܚܢܢ ܥܒܕܝ ܟܣܝܪ̈ܐ ܘܚܠܫܐ ܕܗܘܝ ܕܡܐ ܡܣܢ ܪܘܚܐ ܕܛܝܒܘܬܐ ܐܚܢܢ ܥܒܕ ܪܙܐ ܗܢܐ ܘܕܚܝܪܐ ܘܩܕܝܫܐ ܘܐܠܗܐ ܝܡ. ܕܗܘܐ ܦܘܪܩܢܐ ܪܒܐ ܠܟܠ ܓܢܣܐ ܕܒܢܝ̈ ܐܢܫܐ. ܕܗܘܐ ܦܘܪܩܢܐ ܪܒܐ ܠܟܠ ܓܢܣܐ ܕܒܢܝ̈ ܐܢܫܐ. ܟܕ ܡܣܩܝܢܢ ܬܫܒܘܚܬܐ ܘܐܝܩܪܐ ܘܬܘܕܝܬܐ ܘܣܓܕܬܐ ܐܝܓܗ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ ܐܝܓܗ ܗܫܡ ܘܒܟܠ ܙܒܢ ܘܠܥܠܡ ܥܠܡܝܢ. ܒܪܟ ܡܪܝ، ܒܪܟ ܡܪܝ، ܒܪܟ ܡܪܝ، ܐܚܝ ܨܠܘ ܥܠܝ. ܣܓܕܝܢ ܠܟ ܡܪܝ، ܣܓܕܝܢ ܠܟ ܡܪܝ. ܡܘܕܝܢ ܠܟ ܘܡܫܒܚܝܢ ܠܟ ܕܚܕ ܠܐ ܫܘܢ ܡܛܘܚܬܢ ܩܢܬܘܢ ܘܐܬܒܚ ܡܛܘܚ ܡܟܣܝ ܓܘ ܚܕܬܢ ܘܩܕܫܬܢ ܒܛܝܒܘܬܐ ܕܪܘܚܐ ܕܩܘܕܫܐ. ܘܫܘܝܬܢ ܡܫܡܫ ܘܚܕܡܝ ܬܫܡܫܬܐ ܗܕܐ ܕܚܠܬܐ ܘܐܠܗܝܬܐ ܦܘܪܩܢܐ ܘܩܝܢܟܐ ܕܡܘܕܝܢ. ܘܚܕܡܝ ܬܘܕܝܬܐ ܩܘܒܐ ܛܝܒܘܬܐ ܪܒܬܐ ܡܛܘܚ ܦܘܪܩܢܐ ܪܒܐ ܕܗܘܐ ܠܟܠ ܒܪܟܐ ܒܝܘܡܢ ܝܫܘܥ ܡܫܝܚܐ. ܘܡܩܪܒܝܢ ܚܕ ܡܬܠܝܬܐ ܡܫܒܚܬܐ ܒܠܒܐ ܫܟܝܟܐ ܘܪܘܚܐ ܡܟܝܟܬܐ ܕܒܚܬܐ ܕܗܝ ܚܝܬܐ ܘܩܕܝܫܬܐ ܘܡܩܒܠܬܐ ܪܙܐ ܣܡܪܐ ܕܐܠܗܐ ܘܫܚܠܦ ܕܠܡܐ. ܟܕ ܒܥܝܢ ܡܢܟ ܘܟܫܦܝܢ ܘܬܣܠܘ ܡܪܐ ܘܬܙܩܬܐ ܘܡܪܚܡܢܘܬܐ. ܢܬܩܒܠ ܩܘܪܒܢܐ ܗܢܐ ܕܟܝܐ ܘܩܕܝܫܐ ܕܗܘܝ ܣܘܕܐ ܕܪܝܬ. ܗܕܐ ܦܝܚܬܐ ܘܕܡܐ ܘܦܫܐ ܡܪܝܐ ܘܦܫܐ ܡܪܝܐ. ܗܐ ܡܬܩܪܒ ܩܘܪܒܢܐ ܗܢܐ ܚܕ ܡܫܡܥܚ ܪܒܐ ܘܬܩܝܠܐ. ܚܠܦ ܟܠ ܥܕܬܐ ܩܫܐ ܩܬܘܠܝܩܝܐ ܬܫܒܚ ܘܫܝܢܐ ܘܫܠܡܐ ܟܠ ܝܘܡܬ̈ܐ ܕܥܠܡܐ ܐܢ ܡܪܢ ܘܥܢ ܐܢ ܡܪܢ ܘܥܢ ܬܫܒܚ ܘܫܝܢܐ ܘܫܠܡܐ ܟܠ ܝܘܡܬ̈ܐ ܕܥܠܡܐ ܢܬܪܚܩܘܢ ܡܢ ܕܘܟܝܐ ܘܫܓܘܫܝܐ. ܚܪܝܢܐ ܘܣܕܩܐ ܦܠܓܬܐ ܢܬܢܩܒ ܟܠܢ ܠܚܕܕܐ. ܒܚܕܘܝܘܬܐ ܒܠܒܐ ܕܟܝܐ ܘܚܘܒܐ ܫܠܡܐ ܚܠܦ ܟܠܢ ܐܒܗܬܢ ܘܐܦܣܩܘܦ̈ܐ ܒܪܝܕܘܬܐ ܘܩܫܝܫ̈ܐ ܘܡܫܡܫܢ̈ܐ. ܐܢܝ ܕܝܬܝ ܘܬܫܡܫܬܐ ܗܕܐ ܕܫܢܬܐ ܕܩܝܡܐ ܡܫܡܫܐ ܘܚܕܡܝ ܕܟܝܐ ܙܗܝܕ ܘܩܕܝܫܐܝܬ. ܢܫܒܐ ܨܒܝܢܐ ܓܝܟܢܐ ܕܢܫܒܐ ܘܚܕܪ ܡܢ ܕܪܚܐ ܬܡܐ ܠܗ ܒܪܝܢ ܕܡܪܢ ܝܫܘܥ ܡܫܝܚܐ. ܘܚܠܦ ܟܠ ܒܢܝ̈ ܥܕܬܐ ܩܫܐ ܩܬܘܠܝܩܝܐ ܕܒܚܪܐ ܬܪ ܢܬܪܒܘܢ ܣܚܬܐ ܕܡܪܘܬܟ. ܗܝܡܢܘܬܐ ܕܫܪܐ ܪܒܐ ܥܒܕܐ ܛܥܡ ܝܘܬܪܐ ܠܦܘܪܩܢܐ ܕܚܝ̈ܢ ܘܚܠܦ ܥܒܕܐ ܚܛܝ̈ܐ ܡܣܝܢܐ ܘܛܝܒܘܬܐ ܕܡܪܐ ܕܦܣܚ ܬܥܘܬܐ ܡܪܣܚ ܘܒܬ. ܐܝܢܐ ܕܚܕܝܐ ܕܢܐ ܘܚܕܝܐ ܕܢܐ ܐܚܬܝ ܕܘܣܝܐ ܕܡܝܟ. ܘܚܠܦ ܟܠ ܐܢܝ ܕܝܢ ܡܛܠܢܬܐ ܘܡܬܚܢ ܘܩܘܪܒܢܐ ܗܢܐ ܢܫܡܘ ܕܡܝܟ ܪܚܡ ܘܚܢܢ ܢܚܢ ܘܚܠܦ ܦܐܪܐ ܕܢܐ ܡܙܓܘ ܕܢܐ ܕܒܪܟ ܟܢܫܬܐ ܕܛܝܒܘܬܟ. ܘܚܠܦ ܦܐܪܐ ܕܢܐ ܡܙܓܘ ܕܢܐ ܕܒܪܟ ܟܢܫܬܐ ܕܛܝܒܘܬܟ. ܘܚܠܦ ܦܐܪܐ ܕܢܐ ܡܙܓܘ ܕܢܐ ܕܒܪܟ ܟܢܫܬܐ ܕܛܝܒܘܬܟ. ܘܚܠܦ ܟܠ ܓܢܣܐ ܕܘܢܝܐ ܫܝܢܝ ܕܚܛܝܬܐ ܘܛܘܝܬܐ ܝܢ ܛܝܒܘܬܟ ܡܪܐ ܕܫܡܥܢ ܘܠܝܕܬܐ ܕܫܪܢ ܘܣܚܬܐ ܕܡܪܘܬܟ. ܕܕܘܢܟ ܕܐܬܐ ܐܬܐ ܠܗ ܘܕܫܪܐ ܒܠܚܘܕܝܟ ܛܒܐ ܣܒܒ ܟܠ ܡܢܕܝ ܢܫܢܚ ܘܢܬܡܢ ܠܝܕܬܐ ܕܫܪܢ. ܘܕܢܘܬܐ ܕܬܘܡܪܐ ܕܡܢ ܬܘܡܐ ܘܡܢ ܥܠܡ. ܟܝܢܐ ܐܠܗܝܐ ܕܢܒܝ ܕܘܝܕ ܕܟܠ ܡܢܕܝ ܡܥܒܘܪܐ ܪܘܚܐ ܕܩܘܕܫܐ، ܗܘ ܕܡܛܘܠܬܐ ܡܢ ܐܢܫܐ ܡܛܘ ܦܘܪܩܢܐ ܒܪܐ ܕܐܠܗܐ، ܐܠܗܐ ܡܬܠܒܝܫ ܒܪܢܫܐ ܡܫܠܡܢܐ ܡܪܢ ܝܫܘܥ ܡܫܝܚܐ، ܘܕܝܟ ܡܪܘܙ ܕܕ ܒܚܝܠܐ ܕܐܠܗܐ ܘܪܘܚܐ ܕܩܘܕܫܐ ܒܝܬܐ ܡܨܥܝܐ ܕܐܠܗܐ ܘܕܢܝ ܠܫܝܐ ܘܕܚܝܬܐ ܠܥܠܡ ܥܠܡܝܢ. ܚܘܕܘ ܕܝܢ ܕܬܚܪܘܝܢ ܒܝܕ ܐܠܗܐ ܘܗܘ ܕܠܐ ܬܫܒܚܢ ܒܘܪܟܢ ܠܥܠܡ ܥܠܡܝܢ ܐܡܝܢ. ܐܠ ܡܪܢ ܘܐܠܗܢ، ܐܠ ܡܪܢ ܘܐܠܗܢ، ܩܒܠ ܡܢܢ ܛܝܒܘܬܐ ܘܕܒܚܐ ܗܢܐ ܕܥܒܕܝܬܐ ܕܝܬܐ ܦܐܪܐ ܡܠܝܢܐ ܣܦܘ̈ܬܢ. ܕܐܡܪ ܕܡܝ ܕܘܟܪܢܐ ܕܐܒܐ ܙܕܝܩܐ ܩܕܡܝܐ ܠܢܒܝ̈ܐ ܩܕܝܫ̈ܐ ܠܫܠܝܚ̈ܐ، ܛܘܒܢ̈ܐ ܘܣܗܕ̈ܐ ܘܠܡܘܕܝܢ̈ܐ ܘܠܐܦܣܩܘܦ̈ܐ ܘܠܡܠܦܢ̈ܐ ܘܩܫܝܫ̈ܐ ܠܡܫܡܫܢ̈ܐ ܘܠܟܠ ܒܢܝ̈ ܥܕܬܐ ܩܕܝܫܬܐ ܩܬܘܠܝܩܝ ܐܝܢܝܢ. ܕܗܘ ܗܝܡܢܘܬܐ ܕܫܪܪܐ ܥܠ ܥܠܡܐ ܗܢܐ. ܛܘ ܛܝܒܘܬܟ ܡܪܝ ܕܚܣܐ ܐܢܘ ܠܟܠܢ ܚܛܗ̈ܐ ܘܣܚܠܘܬܐ ܐܝܢܝܢ ܕܗܘ ܥܠܡܐ ܗܢܐ. ܦܩܕܐ ܡܝܬܘܢ ܘܫܐ ܡܫܬܚ ܦܢܝܬܐ ܒܚܕ ܘܣܝܪ ܩܕܡܝܗܝ ܩܕ ܠܝܬ ܒܪܢܫܐ ܕܠܐ ܚܛܐ ܘܠܐ ܣܢܝܩܐ ܠܪ̈ܚܡܐ ܚܘܣܢܐ ܕܒܢܘ̈ܬܟ. ܠܝܬ ܒܪܢܫܐ ܕܠܐ ܚܛܐ ܘܠܐ ܣܢܝܩܐ ܠܪ̈ܚܡܐ ܚܘܣܢܐ ܕܒܢܘ̈ܬܟ. ܘܥܝܢܢ ܡܢܟ ܡܪܝ، ܡܬܟܫܦܝܢ ܠܟ ܘܣܓܕܝܢ ܠܟ ܘܡܦܣܝܢ ܠܟ، ܕܣܬܘ ܡܪܝ ܐܠܗܘܬܐ ܣܓܕܬܐ ܘܡܪܚܡܢܘܬܟ. ܘܐܬܝܐ ܠܢ ܘܠܕܐܗܐ ܩܘܪܒܢܐ ܛܝܒܘܬܐ ܕܪܘܚܐ ܕܩܘܕܫܐ، ܘܫܪܝܐ ܘܟܐܦܐ ܠܕܐܗܐ ܠܚܡܐ ܘܠܕܐܗܐ ܟܣܐ، ܘܕܒܪܟܐ ܘܕܩܕܫܐ ܘܚܬܡܐ ܠܗܘܢ ܒܫܡ ܐܒܐ ܘܒܪܐ ܘܪܘܚܐ ܕܩܘܕܫܐ، ܘܗܘܐ ܒܚܝܠܐ ܕܫܡܘܟ ܐܗܐ ܠܚܡܐ ܦܓܪܐ ܩܕܝܫܐ ܕܡܪܢ ܝܫܘܥ ܡܫܝܚܐ، ܘܐܗܐ ܟܣܐ ܕܡܐ ܛܝܡܢܐ ܕܡܪܢ ܝܫܘܥ ܡܫܝܚܐ. ܘܟܠ ܡܢܝ ܒܗܝܡܢܘܬܐ ܕܫܪܪܐ ܐܟܠ ܡܢ ܕܐܗܐ ܠܚܡܐ ܘܫܬܐ ܡܢ ܕܐܗܐ ܟܣܐ، ܗܘܐ ܠܗ ܝܐ ܡܪܝ ܠܚܘܣܝܐ ܕܚܘܒ̈ܐ ܘܫܘܒܩܢܐ ܕܚܛܗ̈ܐ ܘܠܗܝܒܝ ܪܒܐ ܕܩܝܡܬܐ ܕܡܢ ܒܝܬ ܡܝ̈ܬܐ ܘܠܦܘܪܩܢܐ ܕܦܓܪܐ ܘܕܢܦܫܐ ܘܠܚܝ̈ܐ ܘܬܫܒܘܚܬܐ ܕܠܥܠܡ ܥܠܡܝܢ. ܡܚܫܚ ܠܟܠܢ ܛܝܒܘܬܐ ܕܡܪܢ ܝܫܘܥ ܡܫܝܚܐ، ܕܥܡ ܟܠܗ ܐܢܝ ܫܦܝܪܘܢ ܠܨܒܝܢܘܟ ܘܦܝܫܠܗܘܢ ܬܘܓܒܪܐ ܐܝܟ ܦܘܩܕܢܘܟ، ܥܒܕܚ ܒܘܣܡܐ ܒܡܠܟܘܬܐ ܕܫܡܝܐ، ܛܒܬܐ ܕܝܢܐ ܕܝܪܐ ܠܥܒܪܝ، ܛܒܬܐ ܕܥܬܝܕܢ ܘܠܥܒܪܢ. ܘܗܪ ܟܐ ܬܡܢ ܟܠܢ ܐܟܐ ܫܘܝܐ ܢܘܕܡ ܘܢܣܓܘܕ ܘܢܫܒܚ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ. ܗܫܡ ܘܚܘܠܙܒܢ ܘܠܥܠܡ ܥܠܡܝܢ. ܡܫܝܚܐ ܫܠܡܐ ܕܐܠܗܐ ܫܝܢܐ ܪܒܐ ܬܚܪ ܫܡܐ ܫܝܢܐ ܘܫܠܡܐ ܒܪܒܘܢܝܐ ܐܟܠܢ ܠܝܬ ܪܒܐ ܬܚܪ ܫܝܢ ܟܝܢܘܬܐ ܡܠܟܘܬܐ ܒܬ ܐܟܠܢ ܨܘܡ ܪܘܚܐ ܣܒܒ ܚܪܒܐ ܘܕܡܐ ܫܡܝ ܩܕܝܡܐ ܟܠ ܚܘܬܐ ܕܚܠܬ ܐܠܗܐ. ܡܘܕܝܢܐ ܠܟ ܡܪܝ ܕܫܡܝܐ ܕܐܒܐ ܕܚܫܐ ܕܚܛܝܬܐ ܘܣܡܐ ܕܣܡܐ ܡܚܠܡܬܐ. ܚܫܝܬܢ ܛܝܒܘܬܟ ܠܡܚܢܐ ܘܚܕܐ ܡܟܪܙܐ ܗܠ ܕܚܝܠܐ ܘܩܕܝܫܐ ܡܚܝܢܐ ܘܐܠܗܝܐ. ܦܓܪܐ ܘܕܡܐ ܕܡܫܝܚܐ ܕܫܡ ܫܡܐ ܡܪܝܬܐ ܚܘܣܝܐ ܕܚܛܝܬܐ ܫܘܠܢ ܕܚܛܝܬܐ ܩܘܪܒܢ ܕܘܫܬܐ. ܬܪܘܬܐ ܕܟܠ ܥܠܡܐ ܫܝܢܐ ܘܫܠܡܐ ܕܟܠ ܥܕܬܐ. ܪܚܡ ܥܠܝ ܐܠܗܐ ܛܝܒܘܬܐ ܡܠܟܐ ܡܫܝܚܐ ܪܚܡ ܥܠܝ. ܡܣܘܩܐ ܕܪܡܬܐ ܕܛܝܡܐ ܡܠܟܐ ܡܫܝܚܐ ܫܘܪ ܫܡܘܟ ܚܙܝ ܫܠܡܐ ܡܠܟܐ ܡܫܝܚܐ ܪܚܡ ܥܠܝ ܡܠܟܐ ܡܫܝܚܐ ܫܘܪ ܫܡܘܟ ܬܘܣܚ ܒܕܝܕܢ. ܡܪܢ ܒܪܟ ܡܪܢ، ܒܪܟ ܡܪܢ، ܒܪܟ ܡܪܢ. ܡܩܪܒ ܠܢ ܡܪܢ ܘܐܠܗܢ ܡܪܚܡܢܘܬܐ ܕܛܝܒܘܬܟ. ܣܝܕ ܪܙܝ ܐܠܗ ܫܒܝܚ̈ܐ ܘܩܕܝܫ̈ܐ، ܡܚܝܢ̈ܐ ܘܐܠܗܝ̈ܐ ܟܕ ܠܐ ܫܘܝܢܐ. ܒܪܟ ܡܪܢ، ܒܪܟ ܡܪܢ، ܒܪܟ ܡܪܢ. ܡܩܪܒ ܠܢ ܡܪܢ ܘܐܠܗܢ ܡܪܚܡܢܘܬܐ ܕܛܝܒܘܬܟ. ܣܝܕ ܪܙܝ ܐܠܗ ܫܒܝܚ̈ܐ ܘܩܕܝܫ̈ܐ، ܡܚܝܢ̈ܐ ܘܐܠܗܝ̈ܐ ܟܕ ܠܐ ܫܘܝܢܐ. ܒܪܟ ܡܪܢ، ܒܪܟ ܡܪܢ، ܒܪܟ ܡܪܢ. ܡܩܪܘܒܐ ܝܠܗ ܡܪܢ ܘܐܠܗܢ ܒܪܚܡܢܘܬܐ ܕܛܝܒܘܬܘܟ ܠܓܒ ܕܐܢܝ ܪ̈ܙܐ ܝܩܝܪ̈ܐ ܘܩܕܝܫ̈ܐ، ܡܚܝܢ̈ܐ ܘܐܠܗܝ̈ܐ ܟܕ ܠܐ ܘܚܫܝܚ̈ܐ. ܬܫܒܘܚܬܐ ܠܫܡܐ ܩܕܝܫܐ ܡܪܢ ܝܫܘܥ ܡܫܝܚܐ، ܣܒܬܐ ܡܪܐ ܘܣܒܬܐ ܠܥܠܡܝܢ. ܠܚܡܐ ܓܗܪ ܚܝ̈ܐ ܡܚܝܢܐ ܠܚܡ ܫܡܝܐ ܘܚܝܠܐ ܠܡܟܠ ܡܣܠܚ̈ܐ. ܕܐܟܠ ܠܗ ܡܝܬܝܢ ܐܣܘܪ ܡܬܦܢܚ ܡܬܚܣܢ ܚܢ ܒܥܠܡܝܢ ܐܡܝܢ. ܫܘܒܚܐ ܠܟ ܡܪܝ، ܫܘܒܚܐ ܠܟ ܡܪܝ، ܫܘܒܚܐ ܠܟ ܡܪܝ ܪܒܝ ܡܘܬܒ ܕܠܘܬܐ ܕܡܬܦܢ ܠܥܠܡܝܢ ܐܡܝܢ. ܩܪܒܝܢ ܠܡܪܝ ܒܗܝܡܢܘܬܐ ܕܫܪܪܐ ܕܫܡܟ ܒܪܙܐ ܐܢܝ ܩܕܝܫ̈ܐ. ܩܨܝܢ ܒܚܢܢܟ ܪܫܡܝܢ ܡܪܚܡܢܘܬܟ. ܦܓܪܐ ܘܕܡܐ ܕܚܒܝܒܟ ܡܪܢ ܝܫܘܥ ܡܫܝܚܐ. ܒܫܡ ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܛܝܒܘܬܐ ܕܡܪܢ ܝܫܘܥ ܡܫܝܚܐ، ܓܘ ܚܘܒܐ ܕܐܠܗܐ ܘܫܘܬܦܘܬܐ ܕܪܘܚܐ ܕܩܘܕܫܐ ܬܗܘܐ ܥܡ ܟܠܢ. ܗܫܡ ܘܟܠܙܒܢ ܘܠܥܠܡ ܥܠܡܝܢ. ܡܫܪܝ ܝܐ ܡܪܝ ܫܝܢܘܟ ܒܝܢܬܢ، ܘܫܠܡܘܟ ܒܠܒܘ̈ܬܢ ܐܢܓܡ، ܘܫܪܪܘܟ ܡܟܪܙ ܠܫܢܢ، ܘܨܠܝܒܘܟ ܗܘܐ ܢܛܘܪܐ ܩܐ ܓܢܬܢ ܐܢܓܡ. ܟܕ ܥܒܕܝܟܢ ܦܘܡܢ ܟܢܪ̈ܐ ܚܕ̈ܬܐ، ܘܗܡܙܡܚ ܒܣܦܘ̈ܬܐ ܢܘܪܢܝܬ̈ܐ. ܡܚܫܚ ܠܢ ܝܐ ܡܪܝ ܒܣܬܝܘܬܐ ܕܡܢܘܟ، ܨܠܚ ܥܡܘܟ ܐܗܐ ܨܠܘܬܐ ܕܟܝܬܐ ܘܩܕܝܫܬܐ، ܗܝ ܕܡܘܠܦ ܠܗ ܦܘܡܘܟ ܡܚܝܢܐ ܩܐ ܬܠܡܝ̈ܕܘܟ ܫܪܝܪ̈ܐ ܒܢܝ̈ ܪܙܘܟ، ܟܠ ܐܝܡܢ ܕܡܨܠܝܬܘܢ، ܗܕܟܐ ܗܘܝܬܘܢ ܡܨܠܘܝܐ ܘܡܘܕܘܝܐ ܘܒܐܡܪܐ. ܗܐ ܝܐ ܡܪܢ ܘܐܠܗܢ، ܒܛܠܒܐ ܝܘܚ ܡܢܘܟ ܘܦܪܦܘܠܐ ܝܘܚ ܠܡܪܚܡܢܘܬܐ ܕܛܝܒܘܬܘܟ. ܠܐ ܝܐ ܡܪܝ، ܠܐ ܝܐ ܡܪܝ ܡܘܪܬ ܠܢ ܢܣܝܘܢܢ، ܐܠܐ ܦܪܘܩ ܘܦܨܝ ܠܢ ܡܢ ܒܝܫܐ ܘܚܝܠܘ̈ܬܗ. ܣܒܒ ܕܝܘܟ ܝܠܗ ܡܠܟܘܬܐ ܘܚܝܠܐ ܘܙܪܒܐ ܘܓܢܒܪܘܬܐ ܘܫܘܠܛܢܐ ܒܫܡܝܐ ܘܒܐܪܥܐ، ܗܫܐ ܘܒܟܠܙܒܢ ܘܠܥܠܡ ܥܠܡܝܢ. ܗܘܝ ܫܠܡܐ ܥܡܟܘܢ. ܩܘܕܫܐ ܠܩܕܝܫ̈ܐ ܝܗܒ ܫܠܡܘܬܐ. ܒܦܣܣܐ ܡܢ ܩܕܝܫܘܬܐ ܕܡܪܝ ܦܛܪܝܪܟܝܣ، ܒܪܟ ܡܪܝ. ܪܡܫܘܟܘܢ ܒܪܝܟܐ. ܡܢܕܝ ܩܕܡܝܐ، ܥܐܕܘܟܘܢ ܗܘܐ ܒܪܝܟܐ، ܐܠܗܐ ܕܪܐ ܫܝܢܐ ܘܫܠܡܐ ܓܘ ܥܠܡܐ ܘܒܝܢܬܘܟܘܢ ܘܒܠܒܘ̈ܬܘܟܘܢ. ܘܒܫܡܐ ܕܟܠܗ ܣܝܥܬܐ ܘܥܒܘܕ̈ܐ ܘܩܠܝܪ̈ܝܩܐ ܘܐܚܬܘܢ ܒܢܘܢ̈ܐ ܘܒܢܬ̈ܐ ܕܐܗܐ ܡܪܥܝܬܐ ܕܟܘܪܣܝܐ ܦܛܪܝܪܟܝܐ، ܡܢܕܝ ܩܕܡܝܐ ܡܩܪܘܒܐ ܝܘܚ ܬܗܢܝܬܢ ܒܪܟܝܬܢ ܒܦܘܪܣܐ ܕܥܐܕܐ ܕܡܘܠܕܐ ܕܡܪܢ ܦܪܘܩܢ ܠܩܕܝܫܘܬܐ ܕܐܒܘܢ ܡܥܠܝܐ ܡܪܝ ܐܘܐ ܬܠܝܬܝܐ. ܥܐܕܘܟܘܢ ܒܪܝܟܐ ܟܣܝ، ܐܠܗܐ ܝܗܒܠܘܟܘܢ ܚܝ̈ܐ ܝܪ̈ܝܟܐ ܘܢܛܪܘܟܘܢ ܩܐ ܕܝܢ. ܥܐܕܘܟܘܢ ܟܠܘܟܘܢ، ܥܐܕܬܐ ܕܟܠ ܚܙܡܢܘܟܘܢ، ܢܫܘܬܘܟܘܢ ܗܘܐ ܒܪܝܟܐ، ܐܠܗܐ ܡܢܬܐ ܡܢܘܟܘܢ، ܒܚܝܠܐ ܕܐܠܗܐ ܗܡܫܐ ܗܘܝܬܘܢ ܓܡܝܥܐ ܒܚܕܘܝܬ̈ܐ. ܡܘܕܥܢܘܝܬ̈ܐ ܝܢܐ ܩܕ ܩܘܕܡܐ ܒܬ ܗܘܐ ܠܢ ܪܙܐ ܩܕܝܫܐ، ܘܪܙܐ ܒܬ ܡܫܪܐ ܣܥܬ 9 ܩܕܡܬܐ، ܠܐ 8، 9. ܘܡܢܕܝ ܐܚܪܢܐ ܩܕ ܩܕܝܫܘܬܐ ܕܡܪܝ ܦܛܪܝܪܟܝܣ ܥܡ ܥܠܢ̈ܐ ܕܥܕܬ̈ܐ ܚܬܘ̈ܬܐ ܒܬ ܩܒܠܝ ܬܗܢܝܬ̈ܐ ܒܦܘܪܣܐ ܕܥܐܕܐ ܕܡܘܠܕܐ ܓܘ ܡܛܪܢܝܐ ܓܘ ܕܟܠܕܝ̈ܐ ܠܐܟܐ ܓܘ ܥܢܟܒܐ. ܐܗܐ ܝܠܗ ܚܕ اتفاق ܩܕ ܟܠ ܫܢܬܐ ܓܘ ܚܕ ܡܢ ܥܕܬ̈ܐ ܟܐ ܗܘܝܐ ܩܒܠܬܐ ܕܐܪ̈ܚܐ ܪ̈ܘܫܡܝܐ، ܓܘ ܐܝܐ ܫܢܬܐ ܒܢܦܠܐ ܝܠܗ ܓܘ ܡܛܪܢܝܐ ܕܟܠܕܝ̈ܐ. ܩܐ ܗܕܟ ܩܕܝܫܘܬܐ ܕܦܛܪܝܪܟܐ ܥܡ ܥܠܢ̈ܐ ܕܥܕܬ̈ܐ ܟܠܗ ܒܬ ܓܡܥܝ ܬܡܐ ܩܘܕܡܐ ܡܢ 3 ܗܠ 6. ܡܢ ܒܬܪ ܣܥܬ 6 ܩܕܝܫܘܬܐ ܒܬ ܐܬܐ ܠܐܟܐ ܠܐܘܢܐ ܕܥܘܡܪܐ ܕܡܪܝ ܝܘܚܢܢ ܕܥܕܬܐ ܕܟܘܪܣܝܐ ܦܛܪܝܪܟܝܐ، ܒܬ ܐܬܐ ܩܕܝܫܘܬܐ ܩܕ ܐܢ ܕܡܢܘܟܘܢ ܡܚܒܝ ܩܕ ܐܬܝ ܒܪܟܝ ܐܝܕܐ ܕܩܕܝܫܘܬܐ ܕܦܛܪܝܪܟܐ ܩܘܕܡܐ ܣܥܬ 6 ܗܠ 7 ܥܨܪܬܐ. ܐܚܟܝ ܩܡ ܡܬܚܐ ܕܚܕ ܣܥܬ ܐܘܢܐ ܒܬ ܗܘܝܐ ܦܬܝܚܬܐ، ܘܒܫܝܢܐ ܐܬܝܬܘܢ ܩܕ ܡܩܪܒܝܬܘܢ ܬܗܢܝܬܘܟܘܢ ܘܒܪܟܝܬܘܟܘܢ. ܡܢܕܝ ܐܚܪܝܐ، ܩܕ ܥܠܝܡ̈ܐ ܘܥܠܝܡܬ̈ܐ ܡܩܝܘܡܐ ܝܢܐ ܚܕ ܙܘܝܚܐ، ܐܝܟ ܟܠ ܫܢܬܐ ܗܘܝ ܠܢ ܙܘܝܚܐ ܕܫܒܪ̈ܐ ܕܝܠܕ̈ܐ ܙܥܘܪ̈ܐ. ܙܘܝܚܐ ܕܐܝܐ ܫܢܬܐ ܒܬ ܗܘܐ ܝܘܡܐ ܕ2 ܕܐܝܕܐ، ܡܥܢܝܐ ܝܘܡܐ ܕܬܪܘܫܒܐ. ܦܬܩܐ ܕܐܗܐ ܙܘܝܚܐ ܒܦܝܫܐ ܝܢܐ ܦܘܠܝܐ ܩܡ ܬܪܥܐ ܟܣ ܥܠܝܡ̈ܐ ܘܥܠܝܡܬ̈ܐ. ܐܢ ܒܣܡܐ ܠܘܟܘܢ، ܓܠܕܘܬܐ ܫܩܠܝܬܘܢ ܠܦܬܩܐ، ܣܒܒ ܡܢܝܢܐ ܝܠܗ ܡܬܘܚܒܐ، ܗܝܓܗ ܩܐ ܗܕܟ ܟܡܐ ܓܠܕܐ ܡܨܝܬܘܢ ܟܬܒܝܬܘܢ ܫܡܢ̈ܐ ܕܝܠܕ̈ܐ ܙܥܘܪ̈ܐ ܩܕ ܡܨܝܬܘܢ ܩܕ ܫܩܠܝܬܘܢ ܠܦܬܩܐ. ܡܢܕܝ ܐܚܪܝܐ ܩܕ ܩܪܒܬܐ ܕܩܘܪܒܢܐ ܐܝܟ ܕܚܙܐ ܠܘܟܘܢ ܡܘܬܒܐ ܩܡ ܡܪܝܙܝ ܠܗ، ܩܕ ܡܢ ܬܪܝ ܣܗܡ̈ܐ ܦܝܫܝ ܦܘܠܝܐ، ܐܢ ܕܝܢܐ ܡܢ ܕܗܝ ܣܗܡܐ ܒܐܬܝ ܩܪܒܝ ܡܢ ܕܗܝ ܒܠܐ، ܘܐܢ ܕܝܢܐ ܡܢ ܕܗܝ ܣܗܡܐ ܕܠܐܟܐ ܒܬ ܐܬܝ ܒܩܪܒܝ ܡܢ ܕܗܝ ܒܠܐ. ܗܕܝܐ ܛܠܒܚ ܡܢ ܩܕܝܫܘܬܐ ܕܡܪܝ ܦܛܪܝܪܟܝܣ ܕܩܪܐ ܩܐ ܕܝܢ ܛܟܣܐ ܕܚܘܣܝܐ. ܒܪܟ ܡܪܝ ܟܣܝ، ܦܩܕܘܢ. ܡܘܚܒ̈ܝ، ܡܢ ܩܕܡ ܕܩܪܢ ܚܘܣܝܐ ܒܥܝܢ ܫܩܠܢ ܐܗܐ ܦܪܣܬ ܐܘܦ ܐܢܐ، ܕܐܟܝ ܕܐܗܐ ܦܢܬ ܪܘܫܡܝܬ ܥܒܝܕܐ ܠܢ ܓܘ ܐܓܪܬܢ ܩܐ ܟܠܗ ܡܪ̈ܥܝܬܐ ܡܬܒܠ، ܩܐ ܟܠܗ ܐܚܘܢܘ̈ܬܝ ܥܠܢ̈ܐ ܚܣܝ̈ܐ ܗܕܡ̈ܐ ܕܟܢܘܫܝܐ ܣܘܢܗܕܝܩܝܐ ܕܥܕܬܢ ܩܕܝܫܬܐ، ܟܠ ܟܗܢ̈ܢ، ܡܫܡܫܢ̈ܢ، ܟܠܗ ܬܓܡ̈ܐ ܕܒܢܘܢ̈ܐ ܘܒܢܬ̈ܐ ܕܥܕܬܐ ܩܕܝܫܬܐ، ܓܘ ܟܠܗ ܬܒܝܠ ܕܒܪܟܚ ܠܗ ܠܥܐܕܐ ܕܝܠܕܐ ܕܡܪܢ ܥܠ ܟܠܗ. ܘܠܐܟܐ ܕܝܠܢܐܝܬ ܓܘ ܥܕܬܐ ܕܡܪܝ ܝܘܚܢܢ ܓܘ ܥܢܟܒܐ ܝܢ ܐܪܒܝܠ، ܩܐ ܕܝܘܟܘܢ ܒܢܘܢ̈ܐ ܘܒܢܬ̈ܐ ܕܡܪܥܝܬܐ ܠܐܟܐ ܒܪܘܟܐ ܝܘܚ ܠܕܐܗܐ ܥܐܕܐ ܩܕܝܫܐ ܕܝܠܕܐ ܕܡܪܢ، ܕܗܘܐ ܡܠܝܐ ܡܢ ܒܘܪ̈ܟܬܐ ܕܛܒܬܐ ܕܐܠܗܐ ܩܐ ܕܝܘܟܘܢ ܘܩܐ ܒܢܝ̈ ܒܝܬܘܬܘܟܘܢ. ܕܝܠܢܐܝܬ ܠܐܟܐ ܩܐ ܟܗܢܐ ܕܡܪܥܝܬܐ ܡܩܠܣܐ ܩܫܝܫܐ ܡܪܬܢ، ܥܡ ܟܠܗ ܡܫܡܫ̈ܐ ܡܘܚܒ̈ܐ ܘܟܠܗ ܡܘܬܒܐ ܕܡܪܥܝܬܐ ܘܣܝܥܬܐ ܘܚܠܦ ܣܝܥܬܐ ܘܣܝܥܬܐ ܕܙܡܪ̈ܐ ܘܣܝܥܬܐ ܕܡܪ̈ܬܐ ܘܣܝܥܬܐ ܕܥܠܝܡ̈ܐ، ܟܠ ܣܝܥܬܐ ܕܠܐ ܬܦܘܬ ܕܝܢܐ ܒܦܠܚܐ ܓܘ ܡܪܥܝܬܐ، ܐܠܗܐ ܒܪܟ ܠܗܘܢ. ܒܛܠܒܐ ܝܘܢ ܩܐ ܕܝܘܟܘܢ ܒܘܪܟܬܐ ܕܗܘܐ ܚܕ ܥܐܕܐ ܪܒܐ ܒܪܝܟܐ. ܗܠܒܬ ܐܘܦ ܠܟܗܢܐ ܕܡܪܥܝܬܐ ܕܡܪܝ ܓܝܘܪܓܝܣ ܒܫܘܪܫ، ܡܩܠܣܐ ܩܫܝܫܐ ܝܫܝ، ܗܘ ܠܐ ܝܠܗ ܠܐܟܐ ܐܕܝܐ، ܓܘ ܐܘܪܕܢ ܝܠܗ، ܒܥܒܕܐ ܝܠܗ ܪܙܐ ܕܥܐܕܐ ܩܐ ܒܢܝ̈ ܥܕܬܢ ܘܒܢܝ̈ ܐܘܡܬܢ ܬܡܐ، ܣܒܒ ܝܕܥܝܬܘܢ ܬܡܐ ܐܝܬܠܢ ܚܕܐ ܫܠܝܚܘܬܐ ܕܡܪܬܝ ܫܡܘܢܝ، ܐܝܬܠܢ ܩܘܪܒܐ ܕ300 ܒܬ̈ܐ ܙܘܕܐ ܒܨܘܪܐ، ܗܡܫܐ ܩܫܐ ܝܢ ܟܗܢ̈ܐ ܐܚܪ̈ܢܐ ܗܝܪܢ̈ܐ ܟܐ ܐܙܠܝ ܥܒܕܝ ܠܗܘܢ ܩܘܪܒܢܐ ܪܝܙܢܐܝܬ ܩܕ ܣܢܝܩܘܝܬ̈ܐ ܪ̈ܘܚܢܝܐ ܬܡܡܝ ܠܗܘܢ ܩܐܠܗܘܢ. ܐܘܦ ܙܐ ܪܒܐ ܒܚܕܝܐ ܝܘܢ ܕܗܘܐ ܠܗ ܦܪܣܬ ܩܕ ܫܕܪܚ ܗܘܐ ܟܗܢܐ ܩܕܡ ܬܪܝ ܝܘܡ، ܬܡܠ ܝܗܘܐ، 24، 23 ܒܝܪܚܐ، ܡܩܠܣܐ ܩܫܝܫܐ ܘܐܪܟܢܕܝܩܘܢ ܥܡܢܘܐܝܠ ܝܘܚܢܢ ܥܒܝܕ ܠܗ ܪܙܐ ܓܘ ܬܘܪܟܝܐ، ܓܘ ܚܕܐ ܡܕܝܢܬܐ ܬܘܟܬ ܝܠܗ ܠܕܗܘ ܓܒܐ ܡܕܢܚܝܐ ܕܬܘܪܟܝܐ. ܬܡܐ ܪܒܐ ܐܝܬܠܢ ܡܫܚܛ̈ܐ، ܒܠܟܐ ܕܚܕ 400، 500 ܒܬ̈ܐ ܗܘܝ ܠܢ، ܠܐ ܒܨܘܪܐ. ܘܒܚܕܝܐ ܝܘܢ ܩܕ ܗܘܐ ܠܗ ܦܪܣܬ ܩܫܐ ܗܘܐ ܠܗ ܡܬܡܨܝܢܐ ܕܐܙܠ ܗܘܐ ܥܒܕ ܗܘܐ ܠܗܘܢ ܩܘܪܒܢܐ ܩܕ ܐܘܦ ܐܢܝ ܩܐ ܕܐܗܐ ܥܐܕܐ ܩܕܝܫܐ ܠܐ ܦܝܫܝ ܗܘܘ ܒܪܙܐ ܩܕܝܫܐ. ܣܒܒ ܒܢܝ̈ ܡܪܥܝܬܐ ܕܝܢ ܐܝܟ ܒܝܕܥܝܐ ܝܬܘܢ ܪܒܐ ܒܘܪܒܙܐ ܝܢܐ ܗܪ ܠܐܟܐ ܓܘ ܡܕܢܚܐ ܡܨܥܝܐ، ܘܥܕܬܐ ܫܠܘܫܐ ܝܠܗ ܐܝܟ ܕܡܬܡܨܝܐ ܒܗܝܪܬܐ ܕܐܠܗܐ ܩܕ ܡܛܚ ܠܒܢܘܢ̈ܐ ܘܒܢܬ̈ܐ ܕܥܕܬܐ. ܡܢܘܟܘܢ ܡܘܚܒ̈ܝ، ܐܕܝܘܡ ܪܒܐ ܒܚܕܝܐ ܝܘܢ ܩܕ ܥܘܡܪܐ ܡܠܝܐ ܝܠܗ. ܘܐܗܐ ܡܢܕܝ ܗܡܫܐ ܚܙܝܘܚ ܘܓܘ ܟܠ ܡܪܥܝܬܐ ܕܗܘܚ، ܝܘܡܢ̈ܐ ܕܥܐܕܐ ܥܘܡܪܐ ܝܡܠܐ. ܐܗܐ ܡܪܥܝܬܐ ܘܐܗܐ ܥܘܡܪܐ ܘܥܒܕܘܝܬ̈ܐ ܕܡܪܥܝܬܐ ܠܐ ܝܢܐ ܐܚܟܝ ܟܠܝܐ ܠܥܠܢ̈ܐ ܘܩܫ̈ܐ ܘܫܡܫ̈ܐ. ܣܒܒ ܠܐ ܝܘܚ ܐܚܟܝ ܐܚܢܢ ܥܕܬܐ. ܫܘܠܢ̈ܐ ܕܥܕܬܐ ܟܠܝܐ ܝܢܐ ܘܣܢܕܐ ܝܢܐ ܘܣܢܝܕܐ ܝܢܐ ܥܠܘܟܘܢ ܒܢܘܢ̈ܐ ܘܒܢܬ̈ܐ ܕܥܕܬܐ. ܐܚܢܢ ܠܐ ܡܨܚ ܟܠ ܚܕ ܡܢܕܝ ܒܢܘܫܢ ܥܒܕܚ ܠܗ. ܣܢܝܩܐ ܝܘܚ ܠܕܗܝ ܣܢܕܬܐ ܕܝܘܟܘܢ. ܣܢܕܬܐ ܠܐ ܝܢ ܒܙܐ ܙܘܙ̈ܐ ܗܡܙܘܡܐ، ܗܡܙܘܡܐ ܝܘܢ معنوياً. ܝܥܢܝ ܩܕ ܐܘܦ ܐܚܢܢ ܥܠܢ̈ܐ ܘܟܗܢ̈ܐ، ܐܝܡܢ ܕܘܓܒܘܬܢ ܓܪܘܒܚ ܬܡܡܚ ܠܗ، ܕܐܟܝ ܕܩܘܘܠ ܠܚ ܩܡ ܐܠܗܐ، ܚܙܚ ܠܗ ܥܘܡܪܐ ܡܠܝܐ، ܐܢܫ̈ܐ ܒܐܬܝܐ، ܪܝܙܢܐܝܬ، ܥܐܕܘܬ̈ܐ، ܕܘܟܪܢܐ، ܗܕܝܐ ܐܪ̈ܙܐ ܩܕܝܫ̈ܐ ܐܝܬܠܢ ܝܘܡܐ ܕܥܪܘܒܬܐ، ܫܒܘܩ ܡܢ ܚܕܒܫܒܐ، ܚܕܒܫܒܐ ܒܝܕܥܝܐ ܝܘܢ ܝܘܡܐ ܕܦܘܠܚܢܐ ܝܠܗ، ܪܒܐ ܐܢܫ̈ܐ ܒܠܟܐ ܕܠܐ ܡܨܝ ܐܬܝ، ܐܝܢܐ ܥܘܡܪ̈ܢܢ ܓܪܓ ܗܘܝ ܡܠܝܐ. ܐܗܐ ܝܠܗ ܘܓܒܘܬܢ. ܝܠܗ ܘܓܒܘܬܐ ܕܟܠ ܚܕ ܟܪܣܛܝܢܐ ܓܪܓ ܗܘܐ ܓܘ ܥܕܬܐ. ܗܝ ܒܨܘܪܬܐ ܒܝܘܡܐ ܕܚܕܒܫܒܐ. ܐܢ ܠܐ ܐܪ̈ܙܐ ܐܝܬܠܢ ܙܐ ܝܘܡܐ ܕܥܪܘܒܬܐ. ܐܗܐ ܘܓܒܘܬܢ ܝܠܗ، ܘܓܒܘܬܐ ܐܚܢܢ ܝܘܚ ܥܒܕܘܗ. ܘܓܒܘܬܐ ܕܝܘܟܘܢ ܝܠܗ. ܓܪܓ ܬܡܡܝܬܘܢ ܝܠܗ. ܐܕܝܘܡ ܡܘܚܒ̈ܝ ܐܝܟ ܪܒܐ ܓܗ̈ܐ ܓܘ ܐܓܪ̈ܝܬܢ ܡܕܟܘܪܐ ܝܘܚ، ܥܕܬܐ ܠܐ ܝܠܗ ܐܚܟܝ ܕܥܠܢ̈ܐ ܘܟܗܢ̈ܐ. ܘܪܒܐ ܓܗ̈ܐ ܐܚܬܘܢ ܙܐ ܛܪܛܡܝܬܘܢ ܥܠܢ. Well، ܓܪܓ ܐܬܝܬܘܢ، ܘܓܒܘܬܘܟܘܢ ܥܒܕܝܬܘܢ ܠܗ، ܫܘܦܘܟܘܢ ܫܩܠܝܬܘܢ ܠܗ ܓܘ ܥܕܬܐ، ܩܕ ܐܚܢܢ ܙܐ ܫܩܠܚ ܠܒܐ ܘܓܘܪܐܬ. ܩܕ ܚܙܚ ܒܢܘܢ̈ܐ ܘܒܢܬ̈ܐ ܕܥܕܬܐ ܗܘܝܢܐ ܥܡܐ ܥܡܢ ܘܡܢܢ ܡܢܢ، ܘܒܣܢܕܘ ܦܘܠܚܢܐ ܥܕܬܢܝܐ ܕܥܒܕܐ ܝܘܚ، ܐܦܢ ܕܘܓܒܘܬܢ ܝܠܗ ܗܠܒܬ، ܐܝܢܐ ܥܒܕܐ ܝܘܚ ܩܐ ܒܘܬ ܚܛܪ ܕܝܘܟܘܢ، ܝܠܘܟܘܢ، ܒܢܬܘܟܘܢ، ܩܕ ܐܗܐ ܥܕܬܢ ܩܕܝܫܬܐ ܢܛܪܚ ܠܗ ܘܚܡܚ ܠܗ ܣܠܡܬ. ܣܒܒ ܪܒܐ ܓܗ̈ܐ ܐܡܝܪܐ ܝܘܚ ܐܢ ܓܘ ܐܡܪܝܟܐ ܝܢ ܒܐܬܪ̈ܘܬܐ ܐܚܪ̈ܢܐ، ܐܝܟܐ ܕܐܙܠܚ ܓܘ ܕܘܢܝܐ ܐܗܐ ܡܢܕܝ ܫܪܝܪܬܐ ܝܠܗ. ܐܚܢܢ ܐܝܟ ܐܘܡܬܐ ܐܬܘܪܝܬܐ، ܗܘ ܓܘܫܡܐ ܥܬܝܩܐ ܫܪܫܝܐ ܬܫܥܝܬܢܝܐ ܕܐܘܡܬܢ ܝܠܗ ܥܕܬܐ ܕܡܕܢܚܐ. ܘܐܗܐ ܒܐܡܪܐ ܝܘܢ ܒܟܠ ܚܘܒܐ ܘܐܝܩܪܐ ܩܐ ܟܠܗ ܓܘܫܡܐ ܐܘܡܬܢܝܐ ܦܘܠܝܛܝܩܝܐ. ܐܢܐ ܠܐ ܝܘܢ ܦܘܠܝܛܝܩܝܐ ܗܡܙܘܡܐ. ܐܢܐ ܗܡܙܘܡܐ ܝܘܢ ܬܫܥܝܬܐ، ܗܡܙܘܡܐ ܝܘܢ وجود، ܗܡܙܘܡܐ ܝܘܢ ܐܒܗ̈ܬܢ. ܐܗܐ ܡܢܕܝ ܠܐ ܝܘܢ ܐܢܐ ܐܡܪܗ، ܬܫܥܝܬܐ ܕܥܕܬܢ ܘܐܘܡܬܢ ܐܡܪܗ ܝܠܗ. ܐܢ ܐܢܐ ܠܐ ܐܡܪܢ ܠܗ، ܓܘ ܬܫܥܝܬܐ، ܓܘ ܟܬܒܐ ܦܝܫܬܐ ܝܠܗ ܟܬܝܒܬܐ. ܦܐ ܓܪܓ ܡܣܡܚ ܒܠܐ ܥܠܘܗ ܡܘܚܒ̈ܝ. ܩܕܡܝܬܐ ܘܠܝܬܐ ܕܝܢ ܐܝܟ ܥܠܢ̈ܐ، ܒܗܝܓܗ ܟܗܢ̈ܐ، ܡܫܡܫܢ̈ܐ، ܟܠ ܚܕ ܓܘ ܡܪܥܝܬܐ ܕܓܢܗ، ܐܝܢܐ ܐܘܦ ܐܚܬܘܢ ܒܢܘܢ̈ܐ ܒܢܬ̈ܐ ܕܥܕܬܐ. ܓܪܓ ܪܓܫܝܬܘܢ ܐܘܦ ܐܚܬܘܢ ܠܘܓܒܘܬܘܟܘܢ. ܪܒܐ ܓܗ̈ܐ ܐܝܬ ܐܢܫ̈ܐ، ܘܐܗܐ ܚܕ ܡܢܕܝ ܟܗܢܝܐ ܝܠܗ، ܒܨܘܪܘܬܐ ܒܚܙܝܐ ܝܢܐ ܓܘ ܥܘܡܪܐ، ܠܐ ܐܚܟܝ ܠܐܟܐ، ܟܠܢܐܝܬ ܗܡܙܘܡܐ، ܢܝܫܝ ܠܐ ܝܠܗ ܠܐ ܠܚܕ ܦܪܨܘܦܐ ܠܐ ܠܚܕ ܫܘܦܐ. ܐܢܫ̈ܐ ܕܝܢ ܟܐ ܛܪܛܡܝ ܠܕܪ̈ܓܝܐ. ܐܝܢܐ ܒܚܙܝܬ ܪܒܐ ܓܗ̈ܐ ܒܓܪܫܐ ܝܢܐ ܓܢܗ. ܐܢ ܠܐ ܐܬܝܬ، ܝܢ ܠܐ ܐܬܝܬ، ܚܘܛܝܬܘܢ، ܫܩܠܝܬܘܢ ܝܘܩܪܐ، ܗܝܪܝܬܘܢ، ܡܘܕܝ ܝܬܘܢ ܒܣܒܪܐ ܩܕ ܥܠܢ̈ܐ ܘܟܗܢ̈ܐ ܥܒܕܝ؟ ܚܘ ܠܐ ܝܘܚ Superman ܐܚܢܢ. ܐܚܢܢ ܙܐ ܣܢܝܩܐ ܝܘܚ ܠܗܝܪܬܐ ܘܣܢܕܬܐ ܕܝܘܟܘܢ. ܓܪܓ ܬܡܡܝܬܘܢ ܠܗ. ܘܓܒܘܬܐ ܕܝܘܟܘܢ ܓܘ ܥܕܬܐ ܡܘܚܒ̈ܝ، ܠܐ ܡܨܚ ܐܚܢܢ ܥܒܕܚ ܠܗ. ܐܝܢ ܐܚܬܘܢ ܓܪܓ ܥܒܕܝܬܘܢ ܠܗ. ܗܪ ܕܐܟܝ ܕܘܠܝܬܐ ܕܝܢ ܓܘ ܥܕܬܐ ܐܚܬܘܢ ܠܐ ܡܨܝܬܘܢ ܥܒܕܝܬܘܢ ܠܗ، ܐܚܢܢ ܒܓܢܢ ܓܪܓ ܬܡܡܚ ܠܗ ܘܥܒܕܚ ܠܗ. ܩܐ ܒܘܬ ܗܕܟ ܡܘܚܒ̈ܝ ܟܠܢ ܥܡ ܐܘܕܠܐ ܚܘܫ ܪܓܫܚ ܠܘܠܝܬܢ ܩܐ ܕܐܗܐ ܥܕܬܢ ܩܕܝܫܬܐ، ܐܗܐ ܥܕܬܢ ܝܡܝܬܐ، ܐܗܐ ܝܡܢ ܪܘܚܢܝܬܐ، ܕܓܘܗ ܩܘܒܠܐ ܝܘܚ ܪܙܐ ܕܡܥܡܘܕܝܬܐ ܩܕܝܫܬܐ، ܓܘܗ ܒܝܕܥܝܐ ܝܘܚ ܠܡܫܝܚܐ، ܒܣܓܕܐ ܝܘܚ ܠܡܪܢ ܝܫܘܥ ܡܫܝܚܐ، ܝܠܘܟܘܢ ܦܝܫܐ ܝܢܐ ܡܘܥܡܕܐ، ܦܝܫܐ ܝܢܐ ܡܒܘܪܟܐ، ܒܚܝܠܐ ܕܐܠܗܐ ܗܡܫܐ ܩܐ ܚܕܘܝܬ̈ܐ ܪܚܩܐ ܡܢ ܚܫܐ، ܐܗܐ ܘܠܝܬܢ ܝܠܗ. ܐܬܝܬܐ ܠܥܘܡܪܐ ܡܘܚܒ̈ܝ ܠܐ ܝܠܗ ܐܝܟ دوام ܚܫܬܐ ܠܫܘܠܐ. ܚܕ ܓܗܐ ܚܕܟܡܐ ܐܢܫ̈ܐ ܟܐ ܡܚܝ ܠܗ ܟܬܐ دوام ܫܘܠܐ ܒܝܕܥܝܐ ܝܘܢ. ܐܬܝܬܐ ܠܥܕܬܐ ܝܠܗ ܚܕ دوام ܪܘܚܢܝܐ. ܝܠܗ ܡܫܬܐܠܢܘܬܐ ܪܘܚܢܝܬܐ. ܘܠܐ ܝܠܗ ܩܕ ܗܘ ܓܘܪܐ ܡܢܢ ܚܙܐ ܠܢ ܒܐܬܝܐ ܝܘܚ ܠܗ، ܣܒܒ ܡܪܝܐ ܐܠܗܐ ܩܐ ܟܠܢ ܒܚܙܝܐ ܝܠܗ. ܩܐ ܒܘܬ ܗܕܟ ܡܘܚܒ̈ܝ، ܒܛܠܒܐ ܝܘܢ ܡܢܘܟܘܢ، ܐܢ ܒܣܡܐ ܠܘܟܘܢ، ܘܠܝܬܘܟܘܢ ܗܡܫܐ ܓܪܒܘܢ ܬܡܡܝܬܘܢ ܠܗ ܩܐ ܥܕܬܐ. ܣܒܒ ܐܝܟ ܕܡܘܕܟܪܝ ܥܕܬܐ ܝܠܗ ܒܝܬܐ ܪܘܚܢܝܐ ܕܟܠ ܚܕ ܡܢܘܟܘܢ، ܟܠ ܚܕ ܡܢܢ، ܕܘܓܒܘܬܢ ܝܠܗ ܣܢܕܚ ܠܗ ܘܢܛܪܚ ܠܗ ܘܚܡܚ ܠܗ ܣܠܡܬ، ܩܕ ܐܗܐ ܥܕܬܐ ܩܕܝܫܬܐ ܕܐܟܝ ܕܐܚܢܢ ܩܘܒܠܘܗ ܝܘܚ، ܐܚܢܢ ܥܠܢ̈ܐ ܘܟܗܢ̈ܐ، ܘܐܚܬܘܢ ܒܗܝܡܢܘܬܐ ܩܘܒܠܘܬܘܢ ܡܢ ܐܒܗܬܘܟܘܢ، ܟܠܢ ܣܦܚ ܠܗ ܠܕܐܢܝ أجيال ܕܐܬܝ ܒܬܪ ܡܢܢ ܕܗܘܝܐ ܚܕܐ ܥܕܬܐ ܣܠܡܬ، ܚܝܠܢܬܐ، ܩܘܝܬܐ، ܩܕ ܟܠܢ ܫܩܠܚ ܫܘܗܪܐ ܒܝܗ ܘܚܩܪܚ ܫܡܐ ܕܡܪܝܐ ܐܠܗܐ ܘܚܝܠܢ ܗܘܝ ܪܗܬ ܩܐ ܕܥܬܝܕ، ܥܕܬܢ ܘܐܘܡܬܢ ܒܬ ܗܘܝ ܣܠܡܬ ܒܚܝܠܐ ܕܐܠܗܐ. ܡܪܝܐ ܒܪܟ ܠܘܟܘܢ، ܒܛܠܒܐ ܝܘܢ ܕܟܠܗ ܥܐܕܘ̈ܬܘܟܘܢ ܗܘܝ ܒܪܝܟܐ، ܡܪܝܐ ܡܫܪܐ ܫܝܢܐ ܘܫܠܡܐ ܓܘ ܕܐܗܐ ܐܬܪܐ، ܓܘ ܕܐܗܐ ܐܩܠܝܡܐ، ܓܘ ܟܠܗ ܬܒܝܠ، ܣܒܒ ܐܕܝܘܡ ܒܪܢܫܘܬܐ ܕܐܟܝ ܕܒܫܡܥܐ ܝܘܚ ܪܒܐ ܦܠܫ̈ܐ ܓܘ ܐܬܪ̈ܘܬܐ ܦܪ̈ܝܫܐ ܦܪ̈ܝܫܐ ܐܝܬ، ܘܐܚܢܢ ܐܘܡܬܐ ܕܝܢ ܪܒܐ ܒܘܪܒܙܬܐ ܝܠܗ ܐܕܝܘܡ ܝܘܡܐ. ܒܨܠܚ ܟܠܢ ܩܕ ܐܠܗܐ ܫܝܢܗ ܘܫܠܡܗ ܘܪ̈ܚܡܗ ܡܫܪܝ ܠܗ ܓܘ ܟܠܗ ܡܬܥܡܪܢܝܬܐ، ܩܐ ܒܘܬ ܚܛܪ ܕܟܠܗ ܒܢܝ̈ܢܫܐ. ܐܕܝܐ ܡܘܚܒ̈ܝ ܛܠܒܚ ܚܘܣܝܐ ܘܫܘܒܩܢܐ ܡܢ ܐܠܗܐ، ܡܗܕܪܚ ܠܗ ܓܢܢ ܩܪܒܚ ܪܙܐ ܩܕܝܫܐ ܕܦܓܪܐ ܘܕܡܐ ܕܡܪܢ. ܒܫܡ ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܝܐ ܐܠܗܢ ܛܒܐ ܡܠܝܐ ܪ̈ܚܡܐ، ܝܐ ܐܠܗܢ ܛܒܐ ܡܠܝܐ ܪ̈ܚܡܐ، ܕܥܠ ܟܠ ܡܘܫܦܚܬܐ ܝܠܗ ܫܦܩܬ ܘܡܪܚܡܢܘܬܗ. ܡܫܦܚ ܝܐ ܡܪܝ ܟܪܡܐ ܕܒܣܝܡܘܬܐ ܕܚܘܒܘܟ ܥܠ ܕܐܢܝ ܪ̈ܓܘܬܘܟ ܘܚܕܡܝܬܘܟ، ܡܫܚܠܦ ܠܗܘܢ ܒܗܝܒܝ ܕܚܕܬܢ ܡܢܕܪܫ ܚܝ̈ܐ ܕܬܘܒܟܪܘܬܐ، ܘܡܚܕܬ ܓܘܗ ܪܘܚܐ ܩܕܝܫܐ ܕܦܝܫ ܠܗܘܢ ܚܬܝܡܐ ܒܝܗ ܠܝܘܡܐ ܕܦܘܪܩܢܐ. ܘܕܟܝ ܠܗܘܢ ܒܚܢܢܘܟ ܡܢ ܟܠܗ ܛܡܐܘܬܐ ܕܒܣܪܐ ܘܕܪܘܚܐ، ܘܡܩܘܝ ܗܝܒܝ ܕܗܝܡܢܘܬܝܗܝ ܒܗܝܪܬܐ ܕܛܝܒܘܬܘܟ، ܡܕܪܣ ܚܕܪ̈ܝܬܐ ܕܕܘܒܪܝܗܝ ܒܓܕܘܬܐ ܕܙܕܝܩܘܬܐ، ܘܡܒܣܡ ܠܗܘܢ ܥܡ ܩܕܝܫ̈ܐ ܓܘ ܡܠܟܘܬܘܟ ܒܡܩܘܝܬܐ ܕܗܝܒܝ ܕܗܝܡܢܘܬܝܗܝ ܕܣܝܡܬ ܒܢܝܐ، ܘܒܘܣܡܐ ܕܪܙܘܟ ܡܦܚܠܢ̈ܐ، ܘܗܝܪ ܠܗܘܢ ܒܗܝܪܬܐ ܕܪ̈ܚܡܘܟ، ܩܕ ܢܛܪܝ ܦܘܩܕܢܘܟ، ܘܬܡܡܝ ܪܙܝܘܟ، ܠܡܘܕܘܝܐ ܘܠܣܓܕܐ ܠܡܫܒܘܚܐ ܠܫܡܘܟ ܩܕܝܫܐ ܡܪܐ ܟܠ، ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܡܩܕܫܚ ܠܥܠܡ ܥܠܡܝܢ. ܦܪܝܚ ܐܝܩܪܐ ܕܡܪܝܐ ܡܢ ܐܬܪܗ. ܡܪܝܐ. ܗܝܪ̈ܐ. ܦܓܪܐ ܕܡܪܢ. ܦܓܪܐ ܕܡܪܢ. ܦܓܪܐ ܕܡܪܢ. ܦܓܪܐ ܕܡܪܢ. ܦܓܪܐ ܕܡܪܢ. ܦܓܪܐ ܕܡܪܢ. ܦܓܪܐ ܕܡܪܢ ܠܡܗܝܡܢ ܙܗܝܐ ܠܚܘܣܝܐ ܕܟܠ. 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 ܦܓܪܐ ܕܡܪܢ ܠܡܗܝܡܢ ܙܗܝܐ ܠܚܘܣܝܐ. ܦܓܪܐ ܕܡܪܢ ܠܡܗܝܡܢ ܙܗܝܐ ܠܚܘܣܝܐ ܕܟܠ. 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 ܦܓܪܐ ܕܡܪܢ ܠܡܗܝܡܢ ܙܗܝܐ. ܦܓܪܐ ܕܡܪܢ ܠܡܗܝܡܢ ܙܗܝܐ ܠܚܘܣܝܐ ܕܟܠ. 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 ܦܓܪܐ ܕܡܪܢ ܠܡܗܝܡܢ ܙܗܝܐ ܠܚܘܣܝܐ ܟܠܢ. ܫܒܝܚܬܐ ܝܠܗ ܝܐ ܡܪܝ ܒܟܠ ܝܘܡܢ̈ܐ، ܫܒܝܚܬܐ ܝܠܗ ܝܐ ܡܪܝ ܒܟܠ ܝܘܡܢ̈ܐ. ܘܓܒ ܝܠܗ ܒܟܠ ܙܒܢ̈ܐ، ܟܐ ܚܫܚ ܒܟܠ ܣܥܬ̈ܐ، ܡܘܕܘܝܐ ܠܣܓܕܐ ܠܡܫܒܘܚܐ ܫܡܐ ܨܡܢܐ ܕܪܒܘܬܘܟ. ܡܘܚܫܚ ܠܘܟ ܝܐ ܡܪܝ ܒܛܝܒܘܬܘܟ ܠܟܝܢܐ ܙܒܘܢ ܒܢܝ̈ܢܫܐ ܡܝܘܬܐ، ܕܐܡܪܘ ܩܢܐ ܫܡܘܟ ܩܕܝܫܐ، ܪܙܐ ܕܚܠܬܘܢ ܫܪܟܝ ܒܚܠܝܘܬܐ ܕܗܡܙܡܢܘܟ ܡܒܣܡܝ. ܩܠܐ ܫܘܒܚܐ ܘܫܟܪܬܐ ܠܐܠܗܘܬܘ ܡܪܝܡܬܐ، ܡܣܩܝ ܒܟܠ ܥܕܢܐ ܡܪܐ ܟܠ، ܐܒܐ ܘܒܪܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܪܒܝ ܡܫܝܚܐ ܐܠܗܢ ܘܡܪܢ ܘܡܠܟܢ ܘܦܪܘܩܢ ܘܡܚܝܢܢ ܘܫܒܘܩܐ ܕܚܛܝܬܢ، ܒܛܝܒܘܬܗ ܒܪ̈ܚܡܗ ܩܡ ܡܚܫܚ ܠܢ ܠܫܩܠܐ ܦܓܪܗ ܘܕܡܗ ܛܝܡܢ̈ܐ ܡܩܕܫܢ̈ܐ ܟܠ. ܗܘ ܝܗܒܠ ܠܢ ܫܦܪܚ ܠܗ ܒܚܘܫܒܢ، ܒܗܡܙܡܢܢ، ܒܥܒܕܢ، ܒܦܘܠܚܢܢ. ܘܗܘܐ ܩܐ ܕܝܢ ܝܐ ܡܪܝܐ ܪܗܘܢܐ ܕܫܩܠ ܠܢ ܒܫܩܠܐ ܝܘܚ ܩܐ ܚܘܣܝܐ ܕܚܘܒܗ ܘܫܘܒܩܢܐ ܕܚܛܗ̈ܐ، ܘܠܗܝܒܝ ܓܘܪܬܐ ܕܩܝܡܬܐ ܡܢ ܒܝܬ ܡܝ̈ܬܐ، ܘܠܚܝ̈ܐ ܚܕܬܐ ܓܘ ܡܠܟܘܬܐ ܕܫܡܝܐ، ܥܡ ܟܠ ܐܢܝ ܕܫܦܝܪ ܠܗܘܢ ܩܡܘܗ ܒܛܝܒܘܬܗ ܘܒܪ̈ܚܡܗ ܠܥܠܡܝܢ، ܐܡܝܢ. ܫܒܚܘ ܟܠ ܡܠܐܟ̈ܐ ܥܠܘܝܬܘܢ ܦܓܪܐ ܘܕܡܐ، ܫܒܚܘ ܫܡܫܐ ܘܣܗܪܐ ܦܓܪܐ ܘܕܡܐ، ܫܒܚܘ ܫܡܝܐ ܫܡܝܐ ܦܓܪܐ ܘܕܡܐ، ܡܝܐ ܕܐܠܗܐ ܫܡܝܐ، ܫܒܚܘ ܫܡܝܐ ܦܓܪܐ ܘܕܡܐ، ܡܘܕܘܢ ܩܕܘ ܒܪܝܐ ܕܘܪܬܝܘܢ ܦܓܪܐ ܘܕܡܐ، ܒܩܡ ܠܥܠܡ ܐܡܝܢ ܦܓܪܐ ܘܕܡܐ، ܫܒܚ ܩܡ ܠܥܠܡ ܐܡܝܢ ܦܓܪܐ ܘܕܡܐ، ܫܒܚ ܡܪܝ ܟܠ ܚܠܡܝܢ ܡܘܬܐ، ܫܒܚ ܟܠ ܐܡܘܬܐ ܡܘܬܐ ܕܐܠܗܢ، ܡܘܬܐ ܕܫܢܬܐ ܕܐܠܗܢ ܛܝܒܘܬܐ ܡܘܬܐ ܕܐܠܗܢ، ܫܪܝܪܐ ܐܝܬ ܡܪܝܐ ܘܠܥܠܡ ܡܘܬܐ. ܐܡܝܢ. ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ. ܕܡܠܝܢ ܫܡܝܐ ܘܐܪܥܐ ܪܒܘܬ ܫܘܒܚܟ، ܥܝܪ̈ܐ ܘܐܢܫ̈ܐ ܩܥܝܢ ܠܟ ܩܕܝܫ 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 ܐܢܬ. ܝܐ ܒܪܘܝܐ ܕܫܡܝܢ̈ܐ، ܐܦ ܕܪ̈ܢܐ ܕܪ̈ܓܘܬܘܟ ܡܚܫܚ ܡܫܒܚܝ ܥܡ ܪ̈ܘܚܢܐ. ܒܪܘܢܐ ܕܝܠܗ ܚܕ ܦܪܨܘܦܐ ܒܬܪܝ ܟܝܢ̈ܐ ܓܡ ܕܪ̈ܓܘܬܘܟ ܒܪܟ ܦܨܝ. ܡܢ ܚܘܙܕܓ̈ܐ. ܐܡܝܢ. ܓܙܐ ܓܘܪܐ ܕܡܢ ܚܠܬܘܗ ܩܢܝ ܠܗܘܢ ܐܢܫ̈ܐ، ܡܩܢܝ ܠܟܢܫܢ ܕܗܒܐ ܘܣܐܡܐ ܘܡܠ ܡܢܕܝܢ̈ܐ. ܙܪܩܐ ܚܩܝܪܐ ܕܒܘܪܢܐ ܥܠ ܚܫܟܢ̈ܐ ܝܢܓܝܡ، ܝܗܒܠ ܠܘܟܘܢ ܙܒܢ̈ܐ ܢܝܚ̈ܐ ܘܡܚܕܝܢ̈ܐ. ܐܡܝܢ. ܗܘܝܐ ܡܘܕܘܟ ܐܝܟ ܕܡܫܠܝܚ ܠܗܘܢ ܬܠܡܝܕܢ̈ܐ ܘܦܨܝ ܠܗܘܢ ܡܢ ܕܫܡܢ̈ܐ ܡܚܙܕܓܢ̈ܐ. ܘܒܝܘܡܐ ܕܥܬܝܕ ܒܡܙܘܝܚܐ ܕܫܡܝܢ̈ܐ ܝܢܓܝܡ، ܦܠܛܝ ܠܐܘܪܚܘܟ ܘܙܡܪܝ ܐܠܘܟ ܩܠ ܐܘܫܥܢ̈ܐ. ܐܡܝܢ. ܡܠܟܐ ܕܡܠܟ̈ܐ ܡܪܝܟ ܠܚܝܘܗ، ܗܒܠܗ ܥܘܫܢܐ ܠܒܒܢ ܙܗܝܐ، ܡܪܝ ܐܘܐ ܡܪܐ ܢܨܚܢ̈ܐ. ܗܘܐ ܒܪܝܟܐ ܐܝܕܘܟܘܢ ܝܐ ܟܪ̈ܣܛܝܢܐ ܝܢܓܝ، ܗܘܝܡܘܢ ܪܚܝܡ̈ܐ ܒܥܝܢܐ ܕܡܠܟ̈ܐ ܐܦ ܕܝܢ̈ܐ. ܗܝܒܝ ܛܒܐ ܘܒܝܬ ܓܘܣܐ ܠܟܠܗ ܬܪ̈ܝܨܐ، ܛܪܘܕ ܡܢ ܥܒܕܘܟ ܐܢܫ̈ܐ ܒܝܫ̈ܐ ܘܫܐܕ̈ܐ ܛܪܘܢܐ. ܡܦܪܝ ܕܟܪܐ ܒܟܠ ܛܒܬܐ ܟܠ ܙܪܥܘܢܐ ܝܢܓܝ، ܡܠܐ ܒܝܬܘܟܘܢ ܩܡܚܐ ܘܡܫܚܐ ܥܡ ܚܡܪ̈ܢܐ. ܘܒܢܘܢܘܟܘܢ ܗܘܝ ܟܗܢ̈ܐ ܘܡܕܒܪܢ̈ܐ، ܡܢ ܣܘܦܪܘܟܘܢ ܐܟܠܝ ܣܒܥܝ ܣܢܝܩ̈ܐ ܘܟܦܝܢ̈ܐ. ܨܠܘܬܐ ܕܡܘܫܐ ܒܛܘܪܐ ܕܣܝܢܝ ܘܕܓܠܝܢܐ ܝܢܓܝ، ܗܘܝܐ ܫܘܪܐ ܒܝܬ ܓܘܣܐ ܠܟܠܗ ܡܗܝܡܢ̈ܐ. ܩܠܐ ܕܫܒܝܩ ܠܗ ܕܗܝ ܚܛܝܬܐ ܟܠ ܚܛܝܬ̈ܐ، ܦܚܠ ܓܢܗ̈ܐ ܘܚܛܝܬ̈ܐ ܕܡܚܛܝܢ̈ܐ. ܝܐ ܥܠܝܐ ܕܥܒܝܕ ܠܗ ܚܡܪܐ ܡܝܐ ܠܚܡܪܐ ܓܘ ܩܛܢܐ ܝܢܓܝ، ܡܪܚܩ ܡܢܢ ܩܡܨܐ ܘܒܪܕܐ ܥܡ ܡܘܬܢ̈ܐ. ܡܟܡܠ ܩܘܠܘܟ ܗܘ ܕܩܐ ܦܛܪܘܣ ܪܒܐ ܥܠܢܐ، ܘܒܡܘܠܟܢܘܟ ܩܐ ܕܗܘ ܟܢܫܐ ܕܡܬܠܡܕܢ̈ܐ. ܟܠ ܡܐ ܕܐܟܠ ܦܓܪܐ ܘܕܡܐ ܡܚܣܝܢܐ ܝܢܓܝ، ܒܕ ܗܘܝ ܠܗ ܚܝ̈ܐ ܚܕܬܐ ܐܦ ܡܩܘܝܢ̈ܐ. ܗܘ ܦܪܩ ܠܒܝ ܘܐܢܐ ܒܝܗ ܫܘܠܡ ܙܒܢܐ، ܒܫܢܢ ܠܚܝ̈ܐ ܕܩܘܠܡ ܪܘܚܢܝܐ. ܘܥܡܝ ܡܒܣܡ ܓܘ ܡܫܬܘܬܐ ܥܡ ܟܠ ܟܝܕܐ ܝܢܓܝ، ܘܒܙܐ ܒܠܓܠܓ ܓܘ ܡܠܟܘܬܐ ܠܥܠܡ ܙܒܢܐ، ܐܕܝܐ ܘܟܠ ܙܒܢܐ ܘܠܥܠܡ ܥܠܡܝܢ. ܡܪܝܐ ܠܫܪܐ ܒܠܥܠܡ ܬܠܝܬܝܘܬܐ ܕܘܚܝܕ، ܒܪܟ ܡܢܗ ܟܐܢ̈ܐ ܘܐܒܗ̈ܬܐ ܩܕܡܝ̈ܐ. ܒܢ̈ܐ ܕܒܪܐ ܥܘܡܪܢܐ ܘܢܒܝ̈ܐ ܡܒܘܪܟܐ ܡܟܠ ܘܕܡܐ ܠܥܠܡ. ܢܛܪܝ ܡܪܝ ܕܥܡܪܝܢ ܒܡܟܠ ܢܟܝܢ ܚܘܠܩܢ. ܡܫܪܬܐ ܟܠ ܛܒܬܐ ܒܕܡܘܬ ܒܝܬܐ ܕܐܒܪܗܡ ܢܙܟܐ، ܢܐܪܐ ܘܩܢܝܢܐ ܐܝܟ ܒܝܬܐ ܕܝܗ ܟܐܢܐ. ܢܬܩܝܡ ܒܨܠܘܬܐ ܕܡܪܝܡ ܒܬܘܠܬܐ ܩܕܝܫܬܐ ܡܟܠ